ܫܠܡܐ ܘܚܘܒܐ ܘܐܝܩܪܐ ܥܡ ܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، حديث القلم، ܗܘ ܕܐܬܐ ܠܘܟܘܢ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ. ܠܦܘܬ حسب ܬܚܡܢܬܐ، ܝܥܢܝ فكرة ܕܐܗܐ ܚܘܪܙܐ، ܓܘ ܟܠ ܚܕܐ ܚܠܩܬܐ ܡܓܒܚ ܚܕ ܟܬܒܐ ܕܗܘܐ ܛܝܡܢܐ ܘܐܢܢܩܝܐ ܓܘ ܚܕ ܦܠܢ ܓܓܠܐ ܐܘ ܚܩܠܐ، ܘܡܣܩܒܠܚ ܟܬܘܒܐ ܐܘ ܣܝܘܡܐ ܕܐܗܐ ܟܬܒܐ ܩܐ ܡܢܗܪܬܐ ܒܘܬ ܚܒܝܫܬܐ ܘܕܝܠܝܬܐ ܕܝܠܗ. ܟܬܒܐ ܕܩܡ ܓܒܚ ܠܗ ܓܘ ܚܠܩܬܐ ܕܐܕܝܘܡ ܡܢ ܐܗܐ ܚܘܪܙܐ، ܐܦ ܗܘ ܒܫܪܪܐ ܝܠܗ ܚܕ ܟܬܒܐ ܪܒܐ ܛܝܡܢܐ، ܝܠܗ ܬܚܘܬ ܫܡܐ ܩܪܝܬܐ ܣܘܪܝܝܬܐ ܠܢܩܫ̈ܐ ܝܢ ܟܬܝܒܬܐ ܕܥܠ ܟܐܦ̈ܐ ܕܦܝܫ ܠܗܘܢ ܚܙܝܐ ܝܢ ܡܘܫܟܚܐ ܓܘ ܐܬܝܘܦܝܐ ܘܐܪܝܬܪܝܐ ܘܐܠܨܘܡܠ. ܐܝܟ ܒܚܙܝܐ ܝܬܘܢ ܚܙܝܢ̈ܐ ܡܝܩܪ̈ܐ، قراءة سريانية للنقوش المكتشفة في إثيوبيا وإريتريا والصومال. ܟܕ ܣܝܘܡܐ ܕܐܗܐ ܟܬܒܐ ܝܠܗ ܒܨܘܝܐ ܘܡܚܘܪܐ ܬܘܬܒܐ المغترب ܘܝܕܝܥܐ ܡܝܩܪܐ ܢܙܪ ܚܢܐ ܕܝܪܒܘܢ، ܗܘ ܕܝܠܗ ܥܡܢ ܐܝܟ ܐܪܚܐ ܚܒܝܒܐ. ܡܫܘܬܦܘܢ ܥܡܝ ܚܙܝܢ̈ܐ ܝܕܝܕ̈ܐ ܒܡܩܒܠܬܐ ܕܫܝܢܐ، ܒܟܠ ܐܝܩܪܐ ܘܚܘܒܐ ܡܩܒܠܚ ܠܘܟ ܫܝܢܐ. ܫܝܢܐ ܪܒܝ. ܪܒܝ ܢܙܪ، ܐܝܟ ܚܕ ܫܡܐ ܝܕܝܥܐ ܓܘ ܚܩܠܐ ܕܒܘܨܝܐ ܘܣܦܪܘܬܐ ܘܡܚܪܘܬܐ. ܗܘܝܬ ܒܣܝܡܐ ܪܒܝ، ܐܗܐ ܕܘ ܚܒܪ̈ܘܬܐ ܕܝܝ ܒܦܠܚܐ ܓܘ ܐܬܪܐ ܥܬܝܪܝܬܐ. وأكيد يعني ܐܢܐ ܡܚ ܟܠܘܟܘܢ ܡܢ ܠܐ ܝܘܢ ܚܕ ܡܢܕܝ ܙܝܠܐ ܠܩܕܡܐ كبيرة، يعني ܗܘ ܡܢܕܝ ܕܐܝܒܢ. ܫܪܪܐ ܝܠܗ ܕܐܡܪܚ ܘܠܐ ܝܠܗ ܡܫܦܪܬܐ ܪܒܝ ܡܝܩܪܐ، ܡܙܠܬܐ ܕܡܝܩܪܘܬܘܟ ܓܘ ܚܩܠܐ ܕܣܦܪܘܬܐ ܘܒܘܨܝܐ ܘܡܚܪܐ ܝܠܗ ܚܕ ܡܢܕܝ ܦܪܝܫܐ، ܘܐܢ ܒܐܡܪܐ ܝܘܬ ܝܘܢ ܚܕ ܐܢܫܐ ܟܢܝܐ، ܐܝܐ ܝܠܗ ܡܟܝܟܘܬܐ ܡܢ ܡܝܩܪܘܬܘܟ. ܚܫܒܢ ܗܕܟ ܝܠܗ ܪܒܝ. ܐܢܐ ܝܠܗ ܡܢ ܕܘܒܪ̈ܐ ܛܒ̈ܐ ܘܫܦܝܪ̈ܐ ܕܡܝܩܪܘܬܘܟ ܪܒܝ ܥܙܝܙܐ. ܐܢܐ ܐܝܟ ܕܐܡܝܪܝ ܓܘ ܕܐܘܐ ܥܘܬܕܐ، مقدمة، ܐܘܐ ܟܬܒܐ ܕܡܝܩܪܘܬܘܟ ܒܬ ܗܘܐ ܣܪܢܐ، محور، ܕܐܗܐ ܚܠܩܬܐ ܡܢ ܣܘܘܕܐ ܕܩܢܝܐ. ܚܕ ܓܠܝܬܐ، ܝܥܢܝ ܓܘܢܝܬܐ، ܚܕ عرض عام ܐܢܐ ܒܥܒܕܢܗ ܩܐ ܚܙܝܢ̈ܐ ܡܝܩܪ̈ܐ ܐܝܟ ܒܚܙܝܐ ܝܬܘܢ، ܚܙܝܢ̈ܐ ܚܒܝܒ̈ܐ. ܝܠܗ ܐܗܐ ܟܬܒܐ ܡܢ ܓܘܫܡܐ ܡܨܚ ܐܡܪܚ ܡܨܥܝܐ، من الحجم المتوسط، ܢܦܠܐ ܝܠܗ ܓܘ ܩܘܪܒܐ ܕ155، 158 ܦܬܘܬ̈ܐ، ܓܘ ܫܘܪܝܐ، ܐܝܬܢ ܓܘ ܕܝܗ ܫܡܐ ܕܟܬܒܐ ܘܫܡܐ ܕܣܝܘܡܐ ܘܓܒܐ ܕܦܪܣܬܐ، ܝܠܗ شركة LULU Press، ܓܘ ܡܠܒܘܪܢ، ܐܘܣܬܪܠܝܐ، ܗܠܒܬ. ܠܐ، ܐܪܚܐ ܓܘ ܐܡܪܝܟܐ ܡܝܩܪܐ. ܝܠܗ ܐܝܐ الشركة، مقر ܕܝܗ. ܓܘ ܐܡܪܝܟܐ ܝܠܗ. ܐܝ، ܒܣ ܐܝܬ ܠܗ ܚܫܒܢ ܛܒܥܬܐ ܕܝܗ ܝܗܘܐ ܓܘ ܡܠܒܘܪܢ. ܐܝ. ܟܕ ܐܪܚܢ ܡܝܩܪܐ ܐܝܟ ܕܐܡܝܪܝ ܝܠܗ ܬܘܬܝܐ ܓܘ ܐܬܪܐ ܕܐܘܣܬܪܠܝܐ. ܠܐܟܐ ܓܘ ܫܘܪܝܐ، ܪܒܝ ܡܝܩܪܐ، ܗܘ ܟܬܝܒܐ ܚܕ ܡܡܠܠܐ ܐܢܢܩܝܐ، كلمة لابد منها، ܐܡܪܐ ܝܘܬ ܝܠܗ ܦܣܘܥܬܐ ܕܐܪܒܥܐ للتوجه نحو الإقرار بالتسمية الآرامية أو الأكدية بدلا من السامية، نعم، التي أطلقها لأول مرة العالم الألماني شولتز، معتمدا على كتاب العهد القديم نسبة إلى أبناء نوح. ܟܠܚ، ܐܝܓܗ ܕܥܒܪܚ ܓܘ ܕܝܠܝܬܐ ܒܟܠܚ ܩܠܝܠ ܟܣ ܕܐܗܐ ܢܘܩܙܐ. أوكي. ܐܢ ܐܢܐ ܡܘܢܫܐ ܠܝ ܡܝܩܪܘܬܘܟ ܡܕܟܪܬ ܠܝ. ܘܒܬܪ ܗܕܟ، ܐܝܬܢ ܛܘܠܝܬܐ، جداول، ܐܝܬܢ ܨܘܪ̈ܝܬܐ ܒܘܬ ܚܒܝܫܬܐ ܕܐܗܐ ܟܬܒܐ. ܐܢܐ ܒܚܙܝܐ ܝܘܢ ܪܒܐ ܐܢܢܩܝܐ ܝܠܗ ܚܙܝܢ̈ܐ ܡܝܩܪ̈ܐ ܒܬܢܢ ܚܕܐ ܓܗܐ ܐܚܪܬܐ، ܩܪܝܬܐ ܣܘܪܝܝܬܐ، قراءات سريانية للنقوش، نقوش اللي هي الكتابات على الحجارة القديمة طبعا الأثرية المكتشفة في إثيوبيا وإريتريا والصومال. ܫܡܐ ܓܪܫܢܐ ܝܠܗ، الاسم ملفت للنظر، اسم الكتاب. ܪܒܝ ܥܙܝܙܐ، ܐܚܢܢ، ܩܕܡ ܕܥܒܪܚ ܓܘ ܕܝܠܝܬܐ، ܝܥܢܝ ܠܦܘܬ ܚܘܪܙܐ ܕܐܗܐ ܚܠܩܬܐ ܘܟܠ ܚܕܐ ܚܠܩܬܐ، ܛܠܒܚ ܡܢ ܡܝܩܪܘܬܘܟ ܩܐ ܚܙܝܢ̈ܐ ܕܒܪܝܢܬܐ ܝܠܗ ܕܠܐ ܝܕܥܝ ܡܝܩܪܐ ܢܙܪ ܕܝܪܒܘܢ ܡܢܝ ܝܠܗ، ܚܕ ܡܢܗܪܬܐ ܟܪܝܬܐ ܒܘܬ ܡܙܠܬܐ ܕܚܝܘܬܘܟ ܘܒܘܬ ܐܡܪܚ ܒܘܬ ܡܫܪܝܬܐ، محطات ܐܢܢܩܝ̈ܐ ܓܘ ܡܙܠܬܘܟ ܣܦܪܝܬܐ. ܗܘܝܬ ܒܣܝܡܐ ܪܒܝ. ܐܢܐ ܝܘܢ ܢܙܪ ܚܢܐ، ܡܢ ܐܢܫ̈ܐ ܕܡܬܐ ܕܕܝܪܒܘܢ، ܝܠܗ ܚܕ ܡܢ ܡܬܘܬ̈ܐ ܕܙܟܘ. ܘܐܢܐ ܬܡܐ ܗܘܐ ܠܝ ܐܠܐ ܡܢ ܫܢܬܐ ܕ75، ܟܘܬ ܠܗ ܫܩܠܐ ܡܬܐ ܡܢܢ، ܙܠܢ ܠܒܓܕܕ. ܘܬܡܐ ܟܘܬ ܡܛܝ ܠܝ ܠܒܓܕܕ ܡܢ 75، ܫܘܪܐ ܠܝ ܦܠܚܐ ܓܘ ܕܐܢܐ ܫܘܬܐܣ̈ܐ ܡܪܕܘܬܢܝ̈ܐ ܕܐܝܬ ܗܘܐ ܠܢ، ܘܫܩܠ ܠܝ ܓܓܠܐ ܟܒܝܪܐ ܕܘܟܢ̈ܐ ܡܢܝܗܝ، ܘܫܩܠ ܠܝ ܡܕܒܪܢܘܬܐ ܕܚܕܟܡܐ ܡܢܝܗܝ. ܘܗܠ ܐܕܝܘܡ ܝܘܡܐ ܐܢܐ ܦܠܚܐ ܝܘܢ ܓܘ ܕܐܢܐ ܫܘܬܐܣ̈ܐ. ܘܒܪܩܘܒܠ ܕܗܘ ܡܢܕܝ، ܝܥܢܝ ܫܒܘܩ ܡܢ ܫܘܬܦܬܝ ܓܘ ܚܕܟܡܐ ܥܕܥܐܕ̈ܐ، ܚܕܟܡܐ ܡܚܪ̈ܝܐ، ܚܕܟܡܐ ܠܘܡܕ̈ܐ، ܚܕܟܡܐ ܚܘܕܪ̈ܐ، ܫܒܘܩ ܡܢ ܕܐܢܝ، ܘܟܬܒܢ ܗܘܐ ܚܕܟܡܐ ܡܢܕܝܢ̈ܐ، ܦܪܣܢ ܗܘܐ ܓܘ ܣܦܪܝܘܡܐ، ܪܒܐ ܣܦܪܝܘܡܐ ܕܥܝܪܩ ܘܒܪܝܐ ܗܘܢ ܟܬܝܒܐ، ܝܥܢܝ ܓܘ ܡܓܠܝܬܐ، ܘܫܒܘܩ ܡܢ ܕܐܢܝ ܐܝܬ ܠܝ 55 ܟܬܒ̈ܐ. ܦܠܝܐ ܝܠܗ ܒܝܢ ܟܘܢܣ ܡܫܚܬܐ، ܝܢ ܬܘܪܓܡܐ، ܝܢ ܒܘܨܝܐ. ܐܠܗܐ ܡܙܝܕ ܠܗܘܢ. ܗܘܝܬ ܒܣܝܡܐ. ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ، ܩܕ ܡܥܬܪܬ ܐܡܪܚ ܒܝܬ ܐܪܟܐ ܥܝܪܩܝܐ ܓܘܢܐܝܬ ܘܣܘܪܝܝܐ ܒܐܢܝ ܣܝܡܬ̈ܐ ܪܒܝ ܡܝܩܪܐ. ܒܕܐܝܐ ܐܬܝܬܘܟ ܠܐܬܪܐ، ܟܕ ܐܬܬ ܒܝܠ ܥܕܢܐ ܠܥܕܢܐ، ܠܐܬܪܐ ܕܐܒܗ̈ܬܐ، ܐܬܪܐ ܕܒܝܬ ܢܗܪܝܢ ܕܥܝܪܩ، ܝܗܘܐ ܐܡܪܚ ܒܩܝܛܐ ܕ2025. ܡܢ ܡܬܒܥܝܬܐ ܕܝܝ، ܡܢ متابعة ܕܝܝ، ܡܝܩܪܘܬܘܟ ܡܫܘܬܦ ܗܘܐ ܠܘܟ ܓܘ ܚܫܒܢ ܬܠܬܐ ܪܡܫ̈ܐ ܣܦܪ̈ܝܐ ܘܡܪܕܘܬܢܝ̈ܐ، ثلاث أمسيات ثقافية، ܐܘ ܬܠܬܐ ܐܡܘܪ̈ܝܐ، محاضرات. ܩܕܡܝܬܐ ܝܗܘܐ ܓܘ ܐܘܢܐ ܕܒܝܬ ܨܘܒܐ ܟܬܘܠܝܟܝܬܐ ܓܘ ܐܪܒܝܠ، ܚܫܒܢ ܝܗܘܐ ܒܘܬ ܡܘܬܐ ܘܚܝ̈ܐ ܓܘ ܡܕܝܢܝܘܬܐ ܥܝܪܩܝܬܐ، ܡܕܝܢܝܘܬܐ ܡܨܪܝܬܐ، الحضارتين العراقية والمصرية، ܘܡܥܒܕܢܘܬܐ ܥܠ ܬܘܕܝܬܐ، على الأديان. ܐܝ ܕܬܪܝ ܝܗܘܐ ܓܘ ܐܘܢܐ ܕܚܘܝܕܐ ܕܣܦܪ̈ܐ ܘܟܬܘܒ̈ܐ ܩܘܪ̈ܕܝܐ ܓܘ ܐܪܒܝܠ، ܝܗܘܐ ܒܘܬ ܟܝܠ̈ܐ ܡܚܪ̈ܝܐ، الأوزان الشعرية، ܚܠܩܝܬ̈ܐ ܬܠܝܩ̈ܐ، الحلقات المفقودة، من سومر إلى السريانية العربية العبرية الكردية. ܐܡܘܪܝܐ ܕܬܠܬܐ ܝܗܘܐ ܓܘ ܐܘܢܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܓܘ ܢܗܪܕܪܐ ܕܗܘܟ، ܚܫܒܢ ܝܗܘܐ ܒܘܬ ܡܫܪܝܬܐ ܕܟܬܒܬܐ، نشأة الكتابة المسمارية، ܘܕܐܟܝ ܝܗܘܐ عنوان ܕܝܗ أيضا، وصولا إلى السريانية العربية العبرية المندائية. ܒܚܕ دقيقة ܝܢ ܬܪܝ، ܐܦܢ ܠܐ ܝܗܘܐ، ܝܥܢܝ، ܓܘ ܕܚܘܪܙܐ ܕܐܗܐ ܚܠܩܬܐ، ܐܝܢܐ ܚܕ ܡܢܕܝ ܐܢܢܩܝܐ ܝܠܗ، ܚܕ ܡܢܗܪܬܐ ܒܘܬ ܕܐܢܝ ܬܠܬܐ ܐܡܘܪ̈ܝܐ، ܝܥܢܝ ܡܘܕܝ ܡܡܛܐ ܠܘܟ ܓܘܗ ܪܒܝ ܡܝܩܪܐ، ܡܐ ܝܗܘܐ ܢܝܫܐ ܕܡܝܩܪܘܬܘܟ؟ ܐܝ ܩܕܡܝܬܐ ܕܝܗܘܐ ܓܘ ܒܝܬ ܨܘܒܐ ܕܟܬܘܠܝܟܝ̈ܐ، ܐܡܝܪܝ ܚܙܡܪܘܟ ܐܬܐ، ܝܗܘܐ ܒܘܬ ܡܘܬܐ ܘܬܐܘܡܝܘܬܐ. ܐܢܐ ܝܗܘܐ، ܐܢܐ ܚܙܐ ܠܝ ܐܝܬ ܗܘܐ ܚܕ ܦܘܪܫܘܢܝܐ ܒܝܢܬ ܠܘܚ̈ܐ، ܝܢ ܐܝܬ ܗܘܐ ܓܘ ܡܨܪ، ܝܢ ܓܘ ܥܝܪܩ. ܐܝܬ ܗܘܐ ܚܕ، ܚܙܐ ܠܝ ܚܕ ܫܘܚܠܦܐ. ܡܕܝ ܝܗܘܐ ܐܢܐ ܠܘܚ̈ܐ ܐܘ ܐܢܐ ܟܐܦ̈ܐ ܕܓܫܡܢܝ ܗܘܘ ܚܝܘܬܐ ܕܡܨܪ̈ܝܐ، ܚܙܐ ܠܝ ܝܠܗ ܐܝܒܗ ܫܠܝܘܬܐ، ܐܝܒܗ ܢܝܚܘܬܐ. ܐܠܐ ܚܙܐ ܠܝ ܓܘ ܐܢܐ ܕܐܝܬܠܢ ܐܪܝܐ ܕܒܒܠ، ܬܘܪܐ ܓܠܝܦܐ ܘܫܪܟܐ ܕܐܝܬܠܢ ܓܘ ܐܬܪܐ ܕܝܢ، ܚܙܐ ܠܝ ܝܠܗ ما شاء الله ܒܣ ܓܒܐ ܥܪܩܝ، ܒܣ ܓܒܐ ܥܒܕܝ ܟܘܬܫܐ. ܦܐ ܐܢܐ ܟܠܐ ܠܝ ܩܡ ܕܐܝ، ܠܡܐ ܐܢܐ ܫܘܚܠܦܐ ܠܕܐܢܐ. ܦܐ ܡܢ ܬܚܡܠܬܐ ܕܝܝ، ܡܢ ܚܕ ܒܘܚܪܢܐ ܕܠܝ ܒܝܠ ܬܪܘܝܗܝ، ܐܡܝܪܝ أكيد ܝܠܗ ܬܪܘܝܗܝ ܝܠܗ ܩܡܝܛܐ ܓܘ ܬܚܡܠܬܐ ܕܗܘ ܟܬܘܒܐ، ܝܥܢܝ ܗܘ ܐܡܢܐ ܕܥܒܕ ܠܗ ܠܗܘܢ ܐܢܐ، ܝܗܘܐ ܓܒܪܬܐ، ܐܣܝܪܬܐ ܓܘ ܡܘܬܐ ܘܒܬܐܘܡܝܘܬܐ. ܡܢ ܗܕܟ ܝܗܘܐ ܪܥܝܢܐ، ܗܘ ܩܕܡܝܐ. ܐܬܪܬܝ ܝܗܘܐ ܒܘܬ ܚܠܩܝܬ̈ܐ ܬܠܝܩ̈ܐ. ܐܬܪܝ، ܝܥܢܝ ܒܝܠܝ ܕܡܛܢ ܐܡܪܢ بأنه ܐܚܢܢ ܗܘ ܡܢܕܝ ܕܝܘܚ ܐܕܝܘܡ ܝܘܡܐ ܒܦܠܚܐ، ܝܠܗ ܐܣܝܪܐ ܓܘ ܡܢ ܕܐܝܬ ܗܘܐ ܠܢ. ܘܐܝܐ ܩܝ ܫܒܩ ܠܗ ܠܝܘܡ ܕܝ ܦܪܚܢܐ. ܐܢܐ ܚܙܐ ܠܝ ܟܒܝܪܐ ܒܨܘܪ̈ܐ ܕܝܗܘܐ ܒܟܬܒܐ ܠܣܦܪܝܘܬܢ، ܟܒܝܪܐ ܡܢܗܢ ܝܗܘܐ، ܝܥܢܝ، ܫܘܝܬܐ ܕܝܗܢ ܝܥܢܝ، ܝܘܢܝܬܐ ܝܢ ܥܒܪܝܬܐ. ܝܥܢܝ، ܐܡܪܝ خلفية ܕܝܗܢ ܗܕܟ ܝܗܘܐ. ܦܡܢ ܗܕܟ ܕܝܠܗ ܐܬܝܐ خلفية ܕܝܗ ܝܗܘܐ مثلا يونانية، إغريقية. ܐܘܐ دائما ܘܠܐ ܒܫܩܠܐ ܟܝܠܐ ܕܝܢ، ܡܫܚܬܐ ܕܝܢ، ܐܝܟ ܝܠܗ ܓܒܐ ܕܝܘܢܝܐ، ܝܢ ܓܒܐ ܕܥܒܪܝܐ. ܐܢܐ ܐܡܪܝ ܠܐ، ܓܪܓ ܐܚܢܢ ܚܙܚ، ܝܥܢܝ ܐܚܢܢ ܝܘܚ ܒܘܫ ܩܪܝܒܐ ܠܕܐܢܝ. ܐܢܐ ܝܘܢ ܝܠܕ ܣܘܡܪ ܘܐܟܕ ܘܒܒܠ ܘܐܫܘܪ ܘܣܘܪܝܢ. ܐܢܐ ܕܝܠܗ. أكيد ܐܕܝܘܡ ܝܘܡܐ ܐܢ ܐܢܐ ܩܪܢ، ܝܥܢܝ ܐܝܬ ܠܝ ܚܕ ܡܢܕܝ ܓܘ ܐܝܕܬܝ. ܟܝܕܢ ܟܝܠܐ ܕܠܫܢܐ ܕܝܢ ܡܫܘܚܬܐ ܣܘܪܝܝܬܐ ܡܗܠܐ، ܘܟܝܕܢ ܟܝܠܐ ܕܥܪܒܝܐ ܡܗܠܐ، ܡܢ ܗܕܟ ܐܡܪܝ ܐܚܢܢ ܒܘܫ ܐܝܡܢ ܩܪܚ ܠܗ. ܦܐ ܒܬܪ ܕܐܝܐ ܦܣܘܥܬܐ ܙܠܝ ܐܡܪܝ ܩܪܚ ܚܙܚ ܠܘܬ ܥܒܪܝܐ، ܠܘܦ ܠܝ ܓܢܝ قراءة العبرية، ܘܒܬܪ ܕܐܝܓܗ الكردية، ܚܙܐ ܠܝ ܐܢ ܟܠܝܗܝ، ܘܗܪ ܗܕܟ الفارسية ܘتركية ܝܠܗ امتداد ܡܢ ܣܘܡܪ. ܘܐܬܠܬܐ ܝܗܘܐ ܒܪܝܬܐ ܕܟܬܒܬܐ. ܩܕܡܝܬܐ ܦܠܛܘܠܐ ܠܝ ܚܕ ܟܬܒܐ ܓܘ ܠܒܢܢ ܡܢ ܒܝܬ ܦܪܣ ܕܦܪܒܝ، ܘܬܡܐ ܓܘ ܠܒܢܢ ܛܒܥ ܗܘܐ ܠܗ ܛܠܝ. ܐܘܐ ܝܗܘܐ ܒܪܝܬܐ ܕܣܪܛܐ ܣܘܪܝܝܐ ܘܥܪܒܝܐ. ܝܥܢܝ ܚܙܐ ܠܝ ܡܐ ܐܝܬܢ ܩܘܪܒܝܘܬܐ ܒܝܢܬܝܗܝ ܘܡܐ ܒܐܣܪ ܠܗܘܢ ܠܣܪܛܐ ܥܬܝܩܐ ܐܪܡܝܐ. وبعدين ܫܘܕܪ ܠܝ ܚܕ ܟܬܒܐ ܐܚܪܢܐ ܕܐܗܐ ܦܠܛ ܠܗ ܡܢ دار الأبجد، ܐܕܝܠܗ ܓܘ ܒܒܠ. ܐܘܐ ܝܗܘܐ ܒܪܝܬܐ ܕܟܬܒܬܐ، ܕܐܟܝ ܒܪܐ ܠܗ ܟܬܒܬܐ ܩܕܡܝܬܐ، ܕܐܟܝ ܟܬܒܝ ܗܘܘ مثلا ܐܢܐ ܫܘܡܪ̈ܝܐ ܡܐ ܐܝܬ ܗܘܐ ܠܗܘܢ، ܘܕܐܟܝ ܫܘܪܐ ܠܗ ܦܣܘܥܬܐ ܡܢ ܫܘܡܪ̈ܝܐ ܠܐܘܓܪܝܬ، ܕܐܘܦ ܐܢܝ ܡܦܠܚܝ ܗܘܘ ܐܬܘܬ̈ܐ ܨܨܐ ܐܠܐ ܐܒܓܕܝ̈ܐ، ܘܚܪܬܐ ܐܬܐ ܠܗ ܦܝܢܝܩܝ̈ܐ ܘܐܪܡܝ̈ܐ، ܘܚܪܬܐ ܒܬܪ ܕܗܝܓܗ ܥܒܕ ܠܝ ܚܕ ܦܘܚܡܐ ܒܝܢܬ ܟܠ ܐܬܘܬܐ ܕܐܝܬܠܢ، ܟܠ ܐܬܘܬܐ، ܡܢ ܐܠܦ ܒܝܬ ܓܡܠ، ܠܘܬ ܥܪܒܝܐ ܕܐܟܝ ܝܠܗ، ܠܘܬ ܣܘܪܝܝܐ ܕܐܟܝ ܝܠܗ، ܠܡܢܕܥܝܐ ܕܐܟܝ ܝܠܗ، ܠܥܒܪܝܐ ܕܐܟܝ ܝܠܗ، ܘܐܝܟܐ ܝܠܗ ܩܪܘܒܬܐ ܠܐܬܘܬܐ ܐܪܡܝܬܐ ܥܬܝܩܬܐ، ܝܢ ܢܒܛܝܬܐ، ܝܢ ܚܛܪܝܬܐ، حضر، ܝܢ ܬܕܡܘܪܝܬܐ. ܦܐ ܐܝܐ ܝܗܘܐ ܡܠܘܐܐ ܕܝܝ. ܒܣܡܐ ܓܢܘܟ ܪܒܝ ܡܝܩܪܐ. ܬܠܬ ܡܢ ܕܐܢܝ ܐܡܘܪ̈ܝܐ ܒܫܪܪܐ ܝܗܘܐ ܓܘ ܚܕܟܡܐ ܡܠܘܐ̈ܐ ܪܒܐ ܐܢܢܩܝ̈ܐ ܘܒܣܝܡ̈ܐ، ܘܐܢܐ ܚܕ ܡܙܒܛܬܐ، ܪܒܝ ܥܙܝܙܐ، ܐܦ ܩܐ ܚܙܝܢ̈ܐ ܡܝܩܪ̈ܐ، ܚܕ ܫܘܕܝܐ، ܚܕ دليل، ܐܝܓܗ ܕܒܐܡܪܐ ܝܘܢ ܡܝܩܪܘܬܘܟ ܝܘܬ ܪܒܐ ܒܦܠܛܐ، ܝܥܢܝ ܐܡܪܚ ܠܗ ܒܠܫܢܐ ܥܪܒܝܐ غزير النتاجات، ܝܥܢܝ ܓܘ ܡܬܚܐ ܕܚܕ ܫܒܬܐ ܙܘܕܐ ܒܨܘܪܐ ܠܕܐܗܐ ܣܚܒܪܬܘܟ ܠܐܬܪܐ ܕܒܝܬ ܢܗܪܝܢ ܕܥܝܪܩ، ܫܒܘܩ ܡܢ ܟܡܐ ܝܘܡܢ̈ܐ ܕܦܝܫ ܠܘܟ ܓܘ ܡܬܐ ܕܝܠܝܕܘܬܐ ܘܫܒܪܘܬܐ ܕܝܪܒܘܢ، ܘܚܙܝܬܐ ܕܐܢܫ̈ܐ ܘܚܙܡܢ̈ܐ ܘܫܒܒ̈ܐ، ܡܘܩܪܒ ܠܘܟ ܬܠܬܐ ܐܡܘܪ̈ܝܐ، ثلاث محاضرات. ܘܗܪ ܗܕܟ ܐܕܝܘܡ ܝܘܡܐ ܟܕ ܝܘܬ ܐܪܚܐ ܓܘ ܕܐܗܐ ܚܘܪܙܐ ܕܣܘܕܐ ܕܩܢܝܐ، ܫܒܘܩ ܡܢ ܕܐܗܐ ܟܬܒܐ ܕܝܠܗ ܣܪܢܐ، محور، ܕܐܗܐ ܚܠܩܬܐ، ܪܒܝ ܢܙܪ ܡܝܩܪܐ ܐܪܚܐ ܚܒܝܒܐ ܩܡ ܝܗܒܠܢ ܫܘܟܢܐ ܬܪܝ ܟܬܒ̈ܐ ܐܚܪ̈ܢܐ ܡܢ ܕܐܢܝ ܦܪ̈ܝܣܬܐ ܐܚܪ̈ܝܐ، النتاجات الأخيرة ܕܡܝܩܪܘܬܗ، ܩܐ ܕܐܗܐ ܒܝܬ ܐܪ̈ܟܐ ܪܡܙܝܬܐ. ܚܕ ܡܢܗ ܝܠܗ ܫܡܐ ܕܝܗ غوص وإبحار في أعماق النصوص الأدبية العربية والسريانية، ܝܠܗ ܫܘܟܢܐ. ܚܕ ܡܢܕܝ ܟܪܝܐ ܒܘܬ ܕܐܘܐ ܟܬܒܐ ܪܒܝ ܓܘ ܚܕ ܐܘܐ ܪܒܝ ܝܠܗ ܚܕܟܡܐ ܒܘܨܝ̈ܐ ܠܟܘܢܫ ܡܫܚܬܐ ܕܦܠܛ ܠܗܘܢ، ܐܢ ܒܠܫܢܐ ܥܪܒܝܐ ܝܢ ܒܠܫܢܐ ܕܝܢ. ܡܚܘܪܐ ܕܐܝܬܠܢ، ܝܥܢܝ ܝܠܗ ܕܝܕܢ، ܝܘܢ ܚܕ ܡܢܕܝ ܒܘܬ ܢܣܝܘܢܐ ܕܝܗܝ ܘܟܬܒܬܐ ܕܡܫܚܬܐ. ܪܒܐ ܨܦܝܝ. ܟܬܒܐ ܕܬܪܝ ܚܙܝܢ̈ܐ ܡܝܩܪ̈ܐ ܕܩܡ ܩܢܚ ܠܗ ܐܝܟ ܫܘܟܢܐ ܡܢ ܐܪܚܢ ܡܝܩܪܐ، ܝܠܗ رحلة جلجامش وصراعه مع خنبابا، ܚܫܒܢ ܝܠܗ ܟܘܢܫ ܡܘܫܚܬܐ، ܚܕ ܡܢܕܝ ܟܪܝܐ ܒܘܬ ܕܐܗܐ ܟܬܒܐ. ܬܪܝ ܠܫܢ̈ܐ، ܒܥܪܒܝ ܒܣܘܪܬ. ܘܒܥܝܢ ܡܕܟܪܢ، ܣܗܡܐ ܟܒܝܪܐ ܡܢ ܕܐܢܐ ܡܫܚܬܐ، ܐܢܐ ܟܬܒܢ ܗܘܐ ܠܗ ܟܘܬ ܙܘܐ ܠܝ ܡܢ ܡܠܒܘܪܢ ܠܣܝܕܢܝ، ܠܐ ܙܘܐ ܠܝ ܓܘ طيارة، ܐܬܘܢ ܗܘܐ ܓܘ قطار، ܚܛܪ ܩܪܢ ܗܘܐ ܘܟܬܒܢ ܗܘܐ. ܪܒܐ ܨܦܝܝ، ܐܝܐ ܚܕ مفارقة طريفة ܝܗܘܐ ܪܒܝ. ܒܣܡܐ ܓܢܘܟ، ܒܚܝܠܐ ܕܐܠܗܐ ܐܝܟ ܕܐܡܪܝ، ܚܘܠܡܢܐ ܛܒܐ ܘܚܝܪܝܚܐ ܩܕ ܙܘܕܐ ܦܠܛܐ ܓܘ ܕܐܗܐ ܓܓܠܐ. ܕܥܪܚ ܠܐܗܐ ܟܬܒܐ ܕܝܠܗ ܣܪܢܐ، محور ܕܐܗܐ ܚܠܩܬܐ، قراءة سريانية للنقوش المكتشفة في إثيوبيا وإريتريا والصومال. ܩܡ ܕܡܒܩܪܢ إنه ܬܚܡܢܬܐ ܕܐܟܝ ܐܬܐ ܠܗ ܘܡܐ ܝܗܘܐ ܣܢܝܩܘܬܐ ܕܐܘܐ ܟܬܒܐ ܪܒܝ. ܓܘ ܫܘܪܝܐ ܗܘܬ ܒܐܡܪܐ إنه ܚܕ رحلة ܐܚܪܬܐ ܐܝܬ ܗܘܐ، ܐܝܢܐ ܐܡܪܚ ܓܘ سعودية ܘܓܘ يمن ܚܫܒܢ ܘܓܘ سوريا تدمر ܘܓܘ حضر. ܘܓܘ حضر، ܓܘ عراق. ܘܒܬܪ ܗܕܟ ܫܡܐ ܕܟܬܒܐ ܐܬܐ ܠܗ في إثيوبيا وإريتريا والصومال. ܚܕ ܡܢܗܪܬܐ ܒܘܬ ܕܐܘܐ ܢܘܩܙܐ. ܝܕܥܚ ܪܒܝ، ܝܥܢܝ ܗܘ ܡܢܕܝ ܕܫܒܝܩ ܠܝ ܠܦܠܚܢ ܐܢܐ ܟܬܒ̈ܐ، ܠܐ ܝܘܢ ܕܪܝ ܩܡ ܒܠܝ ܦܠܚܢ ܠܗܘܢ. ܐܝܬ ܗܘܐ ܚܕ ܠܘܡܕܐ ܓܘ ܒܝܬ ܨܘܒܐ ܕقاهرة. ܐܝܬ ܗܘܐ مؤتمر جامعة القاهرة للدراسات الشرقية. ܦܐ ܐܬܝܐ ܗܘܐ ܚܕ دكتور ܡܢ جامعة ملك فهد ܡܢ السعودية. ܘܠܝ ܠܝ ܚܕܟܡܐ ܟܬܒ̈ܐ ܕܝܗ، ܕܝܠܗ ܐܢܐ ܡܬܘ ܡܢ ܐܬܪܐ ܘܐܝܬ ܠܝ ܟܬܒ̈ܬܐ، ܝܥܢܝ ܫܡܝ ܗܘܐ ܐܠܝ، ܐܡܝܪܗ ܐܢܐ ܡܢ سعودية ܡܬܝ ܠܝ ܐܢܐ ܟܬܒ̈ܐ ܛܠܘܟ. ܟܘܬ ܚܙܐ ܠܗ ܟܬܒ̈ܐ، ܚܕܟܡܐ ܒܕܝܢ ܒܬ النقوش الآرامية ܓܘ السعودية. ܘܚܕ ܡܢܕܝ ܚܕܬܐ ܝܗܘܐ ܓܒܝ. ܦܐ ܟܘܬ ܫܘܪܐ ܠܝ ܒܩܪܝܐ ܐܠܝܗܝ، ܚܙܐ ܠܝ ܐܘܐ، ܝܥܢܝ ܡܐ ܒܐܡܪܐ، ܠܩܕܡ ܘܠܐ ܕܪܝ ܩܡ ܒܠܗ، ܐܢܐ ܝܗܘܐ، ܐܘܐ ܠܫܢܐ ܝܗܘܐ ܥܪܒܝܐ. ܝܥܢܝ ܓܘ سعودية ܝܠܗ ܥܪܒܝܐ. فإذن ܐܘܐ ܩܪܐ ܗܘܐ ܠܗ ܩܪܝܬܐ ܥܪܒܝܬܐ. ܟܘܬ ܠܐ ܒܚܙܐ ܗܘܐ ܘܠܐ، ܝܥܢܝ، ܣܘܟܠܐ ܬܪܝܨܐ، ܒܫܚܠܦ ܗܘܐ ܚܕܟܡܐ ܐܬܘܬ̈ܐ، ܝܢ ܟܒܝܪܐ ܟܒܝܪܐ ܒܐܡܪ ܗܘܐ، ܐܘܐ ܚܕ ܪܥܝܐ ܝܗܘܐ ܡܛܐ ܒܫܚܒܘܛܐ ܗܘܐ ܠܟܐܦܐ، ܡܢ ܗܕܟ ܠܐ ܦܠܛ ܠܗ ܬܪܝܨܘܬܐ. ܐܢܐ ܐܡܪܝ ܗܕܟܐ ܡܢܕܝ ܠܝܬܢ. ܫܘܪܐ ܠܝ ܒܩܪܝܐ ܐܠܝܗܝ ܒܠܫܢܐ ܥܪܒܝܐ، فعلا ܠܐ ܝܠܗ ܒܝܗܒܐ ܣܘܟܠܐ. ܐܡܪܝ ܒܩܪܢܗ ܒܠܫܢܐ ܕܓܢܝ. ܟܘܬ ܩܪܐ ܠܝ ܠܗ ܚܙܐ ܠܝ ܗܘ ܣܘܟܠܐ. ܝܗܘܐ ܣܘܟܠܐ، ܝܗܘܐ معنى. ܝܥܢܝ ܩܐ ܛܘܦܣܐ مثلا ܐܘܐ ܐܝܟܐ ܕܝ ܒܚܙܝܐ ܫܝܢ ܠܡ ܡܝܡ، ܝܥܢܝ ܐܪܣܐ ܐܡܪ ܝܥܢܝ سلام. ܒܝܢ ܒܐܬܝܐ ܠܗ ܫܠܡ. ܫܠܡ ܚܬܡ ܠܗ، انتهى. ܐܝ، ܠܐ ܝܠܗ ܒܝܗܒܐ ܠܗ ܗܕܟ. ܘܐܡܪܝ ܝܥܢܝ ܠܝܬܢ ܚܕ ܪܥܝܐ ܕܐܬܐ 10 ܣܥܬ̈، 20 ܣܥܬ̈ ܠܚܕ ܟܐܦܐ ܘܢܩܫ ܠܢ ܡܢܕܝܢ̈ܐ. ܦܐ ܡܛܐ ܠܝ ܚܕ ܕܪܓܐ ܐܡܪܝ ܠܐ، ܓܪܓ ܐܚܢܢ ܩܪܚ ܠܗ ܒܠܫܢܐ ܕܝܢ. ܦܐ ܟܘܬ ܩܪܐ ܠܝ ܐܝܐ ܦܣܘܥܬܐ ܩܕܡܝܬܐ ܛܒܬܐ ܝܗܘܐ، ܙܠ ܠܝ ܐܡܪܝ ܚܙܚ ܐܢܐ ܢܩܫ̈ܐ ܐܚܪ̈ܢܐ ܐܕܝܘܡ ܟܬܝܒ̈ܐ ܒܣܪܛܐ ܣܒܥܝܐ. ܝܡܢ. ܐܝ. ܚܙܐ ܠܝ ܐܘܦ ܐܢܝ ܗܘܢ ܒܩܪܝܐ ܝܠܗ. ܙܠ ܠܝ ܠܝܡܢ، ܚܙܐ ܠܝ ܐܘܦ ܐܢܝ ܡܨܐ ܠܝ ܩܪܢ ܠܗ. سوريا، تدمر. ܦܠܛ ܠܗ ܚܕ ܟܬܒܐ ܗܘܐ. ܟܬܒܐ ܬܪܝ ܙܠ ܠܝ ܠحضر. ܓܘ عراق. ܐܝ. ܐܘܦ ܐܘܢܝ ܚܙܐ ܠܝ، كبيرة ܡܢܝܗܝ ܐܢܐ ܒܨܘܝܐ ܕܟܬܒܝ ܗܘܘ ܓܘ ܡܓܠܬܐ ܕܣܘܡܪ، ܝܢ ܓܘ مجمع العلمي العراقي. كبيرة ܡܢܝܗܝ ܐܘܦ ܐܢܐ ܫܩܠܝ ܗܘܘ ܠܗ على أساس عربي ܗܘܐ. ܐܢܐ ܚܙܐ ܠܝ ܠܐ، ܠܐ ܝܠܗ عربي، ܘܙܠ ܠܝ ܠتدمر، ܘܚܪܬܐ ܫܘܢܐ ܠܝ ܠܐܪܬܪܝܐ ܘܐܬܝܘܦܝܐ ܘܨܘܡܠ. ܐܢܝ ܕܦܝܫ ܠܗܘܢ ܚܒܝܫܐ ܓܘ ܕܐܘܐ ܟܬܒܐ. ܡܢ ܗܪܬܐ ܛܒܬܐ ܒܣܝܡܬܐ ܝܗܘܐ، ܗܘܝܬ ܒܣܝܡܐ ܪܒܝ. ܐܝܟ ܕܐܡܝܪܝ ܡܢܕܪܫ ܓܘ ܥܘܬܕܐ ܓܘ دقيقة ܩܕܡܝܐ ܕܐܗܐ ܚܠܩܬܐ ܒܚܕ ܕܘܟܬܐ ܒܐܡܪܐ ܝܘܬ ܠܐܟܐ إنه ܬܟܠܚ ܠܫܢܐ ܐܡܪܚ ܠܗ ܐܪܡܝܐ ܐܟܕܝܐ، ܚܠܦ ܡܢ ܠܫܢܐ ܫܡܝܐ ܐܝܟ ܕܝܠܗ ܐܡܝܪܐ ܝܕܘܥܐ ܓܪܡܢܝܐ ܐܠܡܢܝܐ ܫܘܠܨ. ܡܢ ܗܪܬܐ ܒܘܬ ܕܐܗܐ ܡܥܝܪܢܘܬܐ، ملاحظة. ܫܘܠܨ ܗܘܠܗ ܐܚܪܢܐ، ܝܥܢܝ ܒܢܝܐ ܠܟܬܒܐ ܥܬܝܩܐ. ܠܫܢܐ، ܐܗܐ ܟܬܒܐ ܕܐܘܪܝܬܐ ܥܬܝܩܬܐ. ܕܝܬܩܐ ܥܬܝܩܬܐ، ܦܐ ܐܢܐ ܐܡܪܝ ܕܝܠܗ ܗܕܟ، ܕܝܬܩܐ ܥܬܝܩܬܐ، ܗܘ ܗܘܠܗ ܒܐܡܪܐ ܒܒܠ ܝܠܗ ܒܠܒܠܬܐ ܕܠܫܢܐ. ܟܕ ܐܡܪܬ ܒܠܒܠܬܐ ܕܠܫܢܐ، ܝܥܢܝ ܐܝܬ ܗܘܐ ܚܕ ܠܫܢܐ ܓܘ ܒܒܠ ܘܙܠ ܠܗ ܦܪܝܫ ܠܗ ܡܢܗ كبيرة ܠܫܢ̈ܐ. فإذا ܩܝܡ ܗܘܝܐ سامية، سامية، ܠܝܬ ܚܕ ܠܫܢܐ ܐܡܝܪܗ ܫܡܝܐ. ܐܚܪܢܐ ܐܝ ܝܠܗ نسبة إلى سام ܒܪܘܢܐ ܕܢܘܚ. ܐܝ، ܒܣ ܢܦܛ ܚܕ ܡܢܕܝ ܠܐܝܕܬܢ. بينما ܐܟܐ ܓܪܓ ܐܡܪܬ ܠܗ إما ܒܒܠܝܐ، ܐܢ ܐܡܪܬ ܒܒܠܝܐ، ܝܥܢܝ ܠܫܢܐ ܒܒܠܝܐ ܝܗܘܐ ܩܕܡܝܬܐ ܐܟܕܝܐ. ܦܒܡܢ ܐܟܕܝܐ، ܘܐܢ ܓܒܢ، ܝܥܢܝ، ܠܕܐܗܐ ܡܐ ܕܐܝܬ ܩܡ ܐܝܕܬܢ ܐܪܡܝܐ، ܐܘܦ ܐܪܡܝܐ ܝܗܘܐ ܡܢ ܒܒܠ. ܡܢ ܗܕܟ ܐܡܪܝ ܓܪܓ ܐܡܪܚ ܠܗ ܐܘܐ ܠܫܢܐ. ܕܐܗܐ ܟܐ ܦܣܘܥܬܐ ܩܕܡܝܬܐ ܠܫܢܐ ܐܪܡܝܐ، ܘܚܪܬܐ ܦܣܥܚ ܐܡܪܚ ܠܗ ܠܫܢܐ ܐܟܕܝܐ. ܠܡܗܐ؟ لأن ܟܠ ܐܢܐ ܐܬܪ̈ܘܬܐ ܕܝܠܗ ܒܐܡܪܐ ܚܘܬ ܫܡܝܐ، ܝܘܢ ܐܢܐ ܒܩܪܝܐ ܐܠܝܗܝ ܘܒܚܙܝܐ ܓܘ ܠܫܢܐ ܕܝܢ ܩܘܪܒܝܘܬܐ. ܪܒܐ ܨܦܝܝ، ܡܛܐ ܠܗ ܬܚܡܢܬܐ ܪܒܝ ܡܝܩܪܐ. ܨܦܝܝ، ܗܕܝܐ ܓܘ ܕܐܝܐ ܡܢܗܪܬܐ ܐܚܪܝܬܐ ܕܡܝܩܪܘܬܘܟ، ܝܗܒܠܘܟ ܦܘܢܝܐ ܥܠ ܫܘܐܠܐ ܕܝܝ إنه ܬܚܡܢܬܐ ܕܐܟܝ ܗܘܐ ܠܗ ܘܣܢܝܩܘܬܐ، الفكرة والحاجة لهذا الكتاب. ܐܝܬ ܡܢܕܝ ܐܚܪܢܐ ܓܘ ܕܐܗܐ ܣܪܢܐ، محور، ܡܙܝܕܬ ܠܗ ܩܡ ܕܡܫܢܢ ܠܒܘܩܪܐ ܕܐܬܐ؟ ܝܥܢܝ إنه فكرة ܕܐܟܝ ܗܘܐ ܠܗ، ܡܐ ܝܗܘܐ حاجة ܕܝܗ؟ ܝܥܢܝ فكرة، ܫܡܥܢ ܚܕܟܡܐ ܒܝܢ ܐܡܪܝ ܗܘܘ، ܐܚܪܢܐ ܓܘ ܠܫܢܐ ܕܐܬܝܘܦܝܐ، ܐܝܬ ܚܕܟܡܐ ܚܒܪ̈ܢܐ ܩܪܝ ܗܘܘ ܐܠܢ. ܓܘ ܠܒܢܢ ܚܕܟܡܐ ܒܝܢ ܫܡܥܢ ܗܘܘ. ܡܢ ܗܕܟ ܐܡܪܝ ܟܐ ܚܨܘܡܝ ܠܗ ܡܐ ܐܝܬܢ. ܚܨܘܡܝ ܠܗ قصة. ܐܝ، ܦܟܘܬ ܩܪܐ ܠܝ، بعدين ܚܙܐ ܠܝ ܨܘܡܠ ܩܪܘܝܬܐ ܝܠܗ. ܐܡܪܝ ܚܙܘ ܓܘ ܨܘܡܠ ܕܐܟܝ ܝܠܗ. لأنه الفكرة ܝܗܘܐ دائما ܚܫܒܝ ܗܘܘ ܐܘܐ ܠܫܢܐ ܦܠܝܛ ܠܗ ܡܢ ܝܡܢ ܘܙܠ ܠܗ ܠܐܪܬܪܝܐ ܘܐܬܝܘܦܝܐ ܘܨܘܡܠ. ܦܐܢܐ ܗܕܟܐ ܟܠܐ ܠܝ ܐܡܪܝ ܚܙܘ ܡܐ ܝܠܗ. ܐܦܢ ܠܐ ܚܙܐ ܠܝ ܐܝ ܢܩܫܐ ܒܣܪܛܐ ܐܪܡܝܐ، ܠܐ ܓܘ ܐܪܬܪܝܐ، ܠܐ ܓܘ ܐܬܝܘܦܝܐ، ܠܐ ܓܘ ܨܘܡܠ. ܪܒܐ ܨܦܝܝ ܪܒܝ. ܗܕܝܐ ܒܥܝܢ ܡܢܗܪܬ ܡܝܩܪܘܬܘܟ ܒܘܬ ܕܐܝܓܗ ܕܡܫܘܪܐ ܠܘܟ ܒܡܓܫܡܢܬܐ، بتنفيذ ܐܗܐ ܟܬܒܐ. ܟܡܐ ܥܕܢܐ ܫܩܠ ܠܗ، ܡܐ ܝܗܘܐ ܦܣܘܥܝܬ̈ܐ، خطوات، ܘܡܐ ܝܗܘܐ ܥܣܩܘܬ̈ܐ، معوقات؟ ܫܘܪܝܐ ܓܘ ܕܪܝ ܩܡ ܒܠܝ ܦܠܚܝܢܐ، ܫܘܪܐ ܠܝ ܛܥܝܐ ܠܢܩܫܐ. ܐܠܐ، ܝܥܢܝ، ܠܐ ܚܙܐ ܠܝ ܐܘ ܡܢܕܝ، ܝܥܢܝ، ܐܝ ܓܡܝܪܘܬܐ ܕܐܢܐ ܓܒܢ ܗܘܐ. ܝܥܢܝ، ܡܢ ܓܪܓ على الأقل ܚܙܢ ܚܕ 30. ܦܚܙܐ ܠܝ ܟܠ ܡܐ ܕܐܝܬܢ ܚܙܝܐ ܘܦܪܝܣܐ ܠܐܪܬܪܝܐ ܘܐܬܝܘܦܝܐ، ܝܥܢܝ، ܩܘܪܒܐ ܚܕ 20 ܢܩܫܐ ܝܗܘܐ. ܦܐܡܪܝ، ܚܙܚ ܠܝ ܨܘܡܠ. ܙܠ ܠܝ ܫܘܪܝܐ ܒܐܝܡܐ ܫܢܬܐ ܝܗܘܐ ܦܚܠܬܐ ܪܒܝ ܩܡ ܩܛܥܢ ܡܚܟܝܬܘܟ؟ ܒܐܝܢܝ ܫܢܬܐ ܗܘܐ، ܝܥܢܝ، ܫܘܪܝܐ ܕܡܓܫܡܢܬܐ؟ ܝܥܢܝ، ܐܢܐ ܚܫܒܢ 2020، ܝܥܢܝ، ܒܐܢܝ ܫܢ̈ܐ ܐܚܪ̈ܝܐ، ܪܒܐ ܚܕܬܐ، ܪܒܐ ܨܦܝܝ ܪܒܝ، ܗܐ، ܝܥܢܝ، تقريبا ܬܪܝ ܬܠܬܐ ܫܢ̈ܐ ܦܠܚ ܠܝ ܓܘܗ. ܦܐ ܟܘܬ ܚܙܐ ܠܝ ܚܕ ܟܡܝܘܬܐ ܗܕܟ ܦܝܫ ܠܝ ܒܦܠܚܐ ܐܠܝܗܝ. ܒܚܪܬܐ ܩܡ ܠܝ ܙܠ ܠܝ ܐܡܪܝ ܚܙܚ، ܝܥܢܝ، ܡܐ ܐܪܥܐ ܕܝܗܝ ܕܐܟܝ ܝܗܘܐ. ܝܥܢܝ، ܡܢ ܓܒܐ ܡܐ ܐܝܬ ܗܘܐ ܬܡܐ، ܝܥܢܝ ܓܘ ܬܫܥܝܬܐ ܡܐ ܝܠܗ ܒܐܡܪܐ ܠܗܢ، ܡܐ ܐܡܦܪܛܘܪܝܐ ܐܝܬ ܗܘܐ ܬܡܐ. ܦܐ ܢܝܚܐ ܢܝܚܐ ܫܘܪܐ ܠܝ، ܘܗܪ، ܝܥܢܝ ܒܛܥܝܐ ܘܒܚܙܝܐ ܘܒܟܬܒܐ. ܚܪܬܐ ܐܡܪܝ ܟܐ ܚܙܘܢܝ ܡܐ ܐܝܬܢ ܩܘܪܒܝܘܬܐ ܒܝܢܝܗܝ ܘܒܝܢ ܝܡܢ ܘسعودية ܕܐܡܪܝ سبئية. لأنه ܐܝܬ ܚܕ ܓܘܕܠܐ ܝܠܗ ܒܝܠ ܗܠ ܡܢ ܝܡܢ ܙܝܠ ܠܗ ܐܘ ܠܫܢܐ ܠܐܪܝܬܪܝܐ ܘܐܬܝܘܦܝܐ ܘܨܘܡܠ، ܝܥܢܝ ܡܢ ܐܪܝܬܪܝܐ ܘܐܬܝܘܦܝܐ ܐܬܐ ܠܗ ܠܝܡܢ ܘسعودية. ܪܒܐ ܨܦܝܝ ܪܒܝ، ܗܕܝܐ ܐܢܐ ܐܝܟ ܕܦܘܪܡܐ ܠܝ ܡܝܩܪܘܬܘܟ، ܝܥܢܝ ܒܫܘܪܝܐ ܡܫܘܪܝܐ ܝܘܬ ܒܕܐܢܝ ܢܩܫ̈ܐ، ܓܘ ܕܐܢܝ ܟܬܝܒ̈ܬܐ ܕܥܠ ܟܐܦ̈ܐ ܓܘ سعودية، ܘܐܦ ܥܒܝܕܐ ܒܘܨܝܐ ܒܘܬ ܝܡܢ، ܒܘܬ عراق حضر ܘܒܘܬ سوريا تدمر، ܝܥܢܝ ܟܠ ܚܕ ܡܢ ܕܐܢܝ ܦܠܝܛܐ ܝܠܗ ܓܘ ܟܬܒܐ ܐܝܟ ܕܐܘܐ ܒܥܝܬ ܐܡܪܬ، ܝܥܢܝ ܐܝܢܝ ܘܐܝܢܝ، ܟܡܐ ܟܬܒ̈ܐ ܝܠܗ ܝܥܢܝ؟ ܐܢܐ ܐܪܒܥܐ ܟܬܒ̈ܐ ܦܝܫ ܠܗ، ܬܠܬܐ ܡܢܝܗܝ ܐܘ ܕܝܗܘܐ ܐܘ ܩܕܡܝܐ، ܕܩܕܡܝܐ سعودية ܘܝܡܢ. ܦܠܝܛܐ ܝܠܗ ܒܟܬܒܐ ܠܚܘܠܗ. ܐܝ، ܗܪ ܦܝܫ ܛܒܝܥܐ ܓܘ ܒܝܬ ܦܪܣܐ ܕܐܒܓܕ، ܐܝ ܕܝܠܗ ܓܘ ܒܒܠ. ܓܘ ܡܕܝܢܬܐ ܕܒܒܠ ܝܥܢܝ؟ ܪܒܐ ܨܦܝܝ. ܐܘ ܟܬܒܐ ܩܕܡܝܐ. ܐܬܪܝ ܝܗܘܐ حضر، ܘܬܠܬܐ ܝܗܘܐ تدمر، ܐܢܐ ܬܠܬܐ ܟܬܒ̈ܐ. حضر ܝܗܘܐ ܟܬܒܐ ܠܚܘܕܗ، ܚܘܕܗ، ܘتدمر تدمر ܝܗܘܐ ܟܬܒܐ ܠܚܘܕܗ. ܐܢܐ ܬܠܬܐ ܟܬܒ̈ܐ ܦܝܫ ܠܗܘܢ ܦܪܝܣܐ ܡܢ ܒܝܬ ܦܪܣܐ ܕܐܒܓܕ. ܗܪ ܐܝ ܒܝܬ ܦܪܣܐ ܒܓܢܗ ܕܝܗ. ܐܘܐ ܕܐܪܒܥܐ ܦܝܫ ܦܪܝܣܐ ܓܘ ܡܠܒܘܪܢ، ܒܢܝ ܐܝܟ ܐܡܪܢ ܐܚܢܢ. ܘܟܬܒܐ ܕܚܡܫܐ ܝܠܗ ܕܐܗܐ ܥܡ ܚܕ ܒܝܢ ܐܚܪܬܐ، ܦܠܝܛ ܠܗ ܦܪܝܣܐ ܒܝܕ ܐܒܓܕ، ܟܐ ܒܠܫܢܐ ܥܪܒܝܐ، ܐܠܐ ܐܝܬ ܬܘܪܓܡܐ ܕܝܗ ܒإنجليزي، ܘܠܐ ܒܦܪܣܐ ܐܠܗ ܚܕ ܒܝܬ ܦܪܣܐ ܓܘ ܐܡܪܝܟܐ. ܪܒܐ ܨܦܝܝ. ܡܕܝܢ، إذن، ܚܕ ܟܬܒܐ ܒܘܬ ܐܢܐ ܢܩܫ̈ܐ ܓܘ سعودية ܘܝܡܢ، ܚܕ ܟܬܒܐ ܒܘܬ تدمر ܓܘ سوريا، ܚܕ ܟܬܒܐ ܒܘܬ حضر ܓܘ عراق، ܘܐܘܐ ܟܬܒܐ ܕܐܪܒܥܐ ܝܠܗ قراءات سريانية للنقوش المكتشفة ܓܘ إثيوبيا، إريتريا، الصومال. ܦܠܛܐ، النتائج، ܝܗܘܐ ܕܡܝܢܐ ܠܐ ܐܝܬ ܗܘܐ ܦܘܪܫܘܢܝܐ ܒܝܠܝܗܝ؟ أكيد ܝܗܘܐ ܕܡܝܢܐ، ܐܢ ܐܘ ܡܢܕܝ ܝܠܗ ܕܡܛܢ ܐܠܗ، ܕܐܡܪܢ ܐܚܢܢ ܐܝܬ ܗܘܐ ܠܢ ܐܘܐ ܚܕ ܠܫܢܐ ܐܝܬ ܗܘܐ ܦܪܝܣܐ ܓܘ ܕܐܢܝ ܕܘܟܢ̈ܐ. ܝܥܢܝ ܐܬܝ ܟܘܕ مثلا ܐܬܘܪ̈ܝܐ ܟܘܕ ܡܛܝ ܗܘܘ ܠܕܐܢܝ ܕܘܟܢ̈ܐ، ܐܠܐ ܒܝܗܒܠ ܠܫܢܐ ܕܝܗܝ ܡܢܝܗܝ. ܗܪ ܗܕܟ ܟܠܕܢܝ̈ܐ ܟܘܕ ܙܝܠ ܠܗܘܢ سعودية ܘܐܚܪ ܒܠܟܐ ܗܘܐ ܠܗ 10 ܫܢ̈ܐ ܬܡܐ، ܗܪ ܡܘܦܠܚ ܠܗ ܗܘ ܠܫܢܐ. ܡܢ ܗܕܟ ܐܝܬ ܗܘܐ ܚܕ، ܝܥܢܝ، ܝܗܒܠܬܐ ܘܫܩܠܬܐ ܒܝܢ ܚܕܕ̈ܐ. ܘܓܘ ܕܗܘ ܥܕܢܐ ܠܝܬ ܗܘܐ ܬܪܓܡܢ̈ܐ. ܘܠܝܬ ܗܘܐ ܐܢܐ ܬܚܘܡܐ. ܝܥܢܝ ܗܘ ܬܓܪ ܡܢ سعودية ܙܘܐ ܠܗ سوريا. ܝܥܢܝ أكيد ܐܝܬ ܗܘܐ ܚܕ ܡܢܕܝ ܕܪܫܝ ܗܘܐ ܒܚܕܕ̈ܐ ܘܚܕ ܦܪܡ ܗܘܐ ܠܗ ܐܚܪܢܐ. ܝܥܢܝ ܟܘܕ ܐܬܐ ܗܘܐ ܠعراق، ܝܥܢܝ ܟܘܕ ܙܘܐ ܠܗ ܠܝܡܢ. ܘܗܪ ܗܕܟ ܟܘܕ ܙܝܠ ܠܗ ܠܐܪܝܬܪܝܐ ܘܐܬܝܘܦܝܐ. ܩܝ ܡܪܐ ܡܢ ܐܢܐ ܒܠܫܢܐ ܣܘܪܝܝܐ، لأنه ܐܚܢܢ ܠܫܢܐ ܕܝܢ ܒܘܫ ܢܛܪܗ ܠܕܐܢ ܐܬܘܬ̈ܐ ܕܐܢ ܚܫܚܬ̈ܐ ܕܐܝܬ ܗܘܐ ܓܘ ܠܫܢܐ ܥܬܝܩܐ. ܠܡܐ؟ لأنه ܠܫܢܐ ܕܝܢ ܦܝܫ ܠܗ، ܐܝ ܒܓܘܪܬ ܚܣܝܪܐ ܓܘ ܥܕܬܐ ܕܝܢ، ܠܐ ܥܒܪ ܡܢܕܝܢ̈ܐ ܢܘܟܪ̈ܝܐ كبير ܐܠܗ. ܐܦܢ ܥܒܪܐ ܝܘܢܝ̈ܐ ܚܕ ܡܬܚܐ، ܒܣ ܦܝܫ ܠܗ ܩܡܝܛܐ ܓܘ ܥܕܬܐ ܕܝܢ. ܐܠܐ ܠܫܢܐ ܥܪܒܝܐ ܦܪܣ ܠܗ كبير ܕܘܟܢ̈ܐ ܘكبير ܚܫܚܬ̈ܐ ܡܢ ܠܫܢ̈ܐ ܐܚܪ̈ܢܐ ܥܒܪܐ ܓܘ ܠܫܢܐ ܥܪܒܝܐ. ܡܢ ܗܕܟ ܐܢ ܩܪܬ ܩܪܝܬܐ ܕܠܫܢܐ ܥܪܒܝܐ ܠܐܕܝܘܡ ܚܙܬ كبير ܪܚܘܩܐ. ܐܝܘ ܦܠܛܝܬܐ ܕܝܗ. ܘܐܘܦ ܐܘܐ ܟܬܒܐ ܐܚܪܝܐ ܫܝ، كبير ܢܩܫ̈ܐ ܐܝܒܗ، ܝܥܢܝ ܚܕ ܡܢܝܗܝ ܡܢ أفغانستان، قندهار، ܘܐܚܪܢܐ ܡܢ هند، ܝܢ ܡܢ إيران، تركيا، أرمينيا، مصر، أفغاز ܐܝ ܕܝܗ ܓܘ قوقاز، ܘܗܕܟܐ ܢܟ. ܐܘܦ ܐܢܐ ܢܟ ܚܙܐ ܠܝ ܘܠܫܢܐ ܝܠܗ ܒܘܫ ܩܪܝܒܐ ܐܠܢ. ܪܒܐ ܨܦܝܝ ܪܒܝ ܡܝܩܪܐ. ܗܕܝܐ ܐܚܢܢ ܒܫܩܠܚ ܚܕ ܡܢܝܚܬܐ ܟܪܝܬܐ ܘܣܗܡܐ ܬܪܝܢܐ ܕܐܗܐ ܚܠܩܬܐ ܒܗܘܝܐ ܒܘܬ ܚܒܝܫܬܐ ܘܒܘܬ ܕܝܠܝܬܐ ܕܐܗܐ ܟܬܒܐ، ܘܒܪܝܢܬܐ ܝܠܗ ܕܫܡܥܚ ܡܢ ܡܝܩܪܘܬܘܟ ܘܚܙܚ ܚܕܟܡܐ ܛܘܦܣ̈ܐ، ܐܝܓܗ ܐܢ ܗܘܝ ܝܕܥܬܐ، ܡܘܕܥܢܘܬܐ، معلومات، ܝܢ ܗܘܝ ܨܘܪ̈ܝܬܐ. ܪܒܝ ܥܙܝܙܐ، ܡܢ ܦܣܣܐ ܕܡܝܩܪܘܬܘܟ ܚܙܝܢ̈ܐ ܡܝܩܪ̈ܐ ܒܗܘܐ ܠܢ ܚܕ ܦܨܘܠܐ، ܚܕ ܡܢܝܚܬܐ ܟܪܝܬܐ، ܚܪܬܐ ܡܢܕܪܫ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܚܙܝܢ̈ܐ ܡܝܩܪ̈ܐ، ܒܕܝܪܐ ܝܘܚ ܥܡ ܡܝܩܪܘܬܘܟܘܢ ܠܡܬܡܡܬܐ ܕܣܗܡܐ ܬܪܝܢܐ ܡܢ ܐܗܐ ܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܕܐ ܕܩܢܝܐ. ܟܕ ܟܬܒܐ ܕܡܓܘܒܐ ܠܢ ܩܐ ܕܐܗܐ ܚܠܩܬܐ ܝܠܗ ܚܕ ܟܬܒܐ ܪܒܐ ܛܝܡܢܐ ܘܐܢܢܩܝܐ، ܩܪܝܬܐ ܣܘܪܝܝܬܐ ܠܢܩܫ̈ܐ ܕܦܝܫ ܠܗܘܢ ܚܙܝܐ ܝܢ ܡܘܫܟܚܐ ܓܘ ܐܬܝܘܦܝܐ ܘܐܪܝܬܪܝܐ ܘܨܘܡܠ، ܗܘ ܕܝܠܗ ܠܒܨܘܝܐ ܘܡܚܘܪܐ ܝܕܝܥܐ ܣܦܪܐ ܡܝܩܪܐ ܢܙܪ ܚܢܐ ܕܕܝܪܒܘܢ، ܟܕ ܥܡܢ ܝܠܗ ܐܝܟ ܐܪܚܐ ܡܝܩܪܐ. ܐܝܟ ܚܕܐ ܓܗܐ ܐܚܪܬܐ ܒܫܡܘܟܘܢ ܡܩܒܠܚ ܠܗ ܒܫܝܢܐ ܪܒܝ ܥܙܝܙܐ ܓܘ ܕܐܗܐ ܣܘܕܐ ܕܩܢܝܐ. ܗܘܝܬ ܒܣܝܡܐ ܪܒܝ، ܒܫܝܢܐ ܓܘܘܟܘܢ. ܡܢܗܪܝܬܐ ܫܦܝܪܐ ܝܗܘܐ ܓܘ ܣܗܡܐ ܩܕܡܝܐ ܒܘܬ ܐܗܐ ܡܣܚܒܪܬܘܟ ܩܐ ܐܬܪܐ، ܚܘܦܛܐ ܕܐܝܬ ܗܘܐ ܠܘܟ ܓܘܗ، ܐܢܝ ܟܬܒ̈ܐ ܕܩܡ ܝܗܒܬ ܠܗܘܢ ܩܐܠܢ ܐܝܟ ܫܘܟܢܐ. ܒܬܪ ܗܕܟ ܢܝܚܐ ܒܢܝܚܐ ܥܒܪܢܝ ܓܘ ܕܠܝܬܐ، تفاصيل، ܒܘܬ ܬܚܡܢܬܐ ܕܐܗܐ ܟܬܒܐ، ܒܘܬ ܦܣܘܥܝܬ̈ܐ ܩܕܡܝ̈ܐ ܒܡܓܫܡܢܬܐ، تنفيذ. ܗܕܝܐ ܓܘ ܣܗܡܐ ܬܪܝܢܐ ܒܥܒܪܚ ܓܘ ܚܒܝܫܬ̈ܐ، ܕܝܠܝܬ̈ܐ، ܡܢܗܪܬ ܩܐ ܕܝܢ ܒܘܬ ܕܝܗܝ، ܝܥܢܝ فهرس ܐܝܟ ܕܐܡܪܚ، ܐܢ ܝܠܗ ܬܪܥܐ، أبواب، ܫܡܐ ܕܐܢܝ ܬܪܥܐ ܡܐ ܝܠܗ، ܕܝܠܝܬܐ ܕܝܗܝ ܡܐ ܝܠܗ، ܐܢ ܐܝܬܢ ܚܕܟܡܐ ܛܘܦܣ̈ܐ، ܝܥܢܝ ܐܝܟ نماذج، ܦܩܘܕ ܪܒܝ. ܡܢܕܝ ܩܕܡܝܐ ܒܥܝܢ ܡܕܟܪܢ، ܗܘܝ ܒܣܝܡܐ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܟܕ ܐܝܬ ܗܘܐ، ܝܥܢܝ ܠܐ ܡܨܐ ܠܝ ܡܢ ܐܘܣܬܪܠܝܐ ܡܡܛܢ ܟܬܒܐ ܚܢܩ ܒܘܬ ܝܕܥܬ ܕܐܬܐ بريد كبير ܥܣܩܐ ܝܠܗ. ܦܐ ܫܘܪܐ ܠܗܘܢ ܐܢܝ ܒܡܛܒܥܐ ܚܕܟܡܐ ܢܨܚܝܬ̈ܐ ܐܟܐ، ܐܘܐ، ܐܝܐ ܛܒܥܬܐ ܐܝܐ ܛܒܥܬܐ ܝܠܗ ܗܪ ܕܐܘܐ ܟܬܒܐ. ܗܪ ܐܘܐ ܟܬܒܐ. ܦܝܫܬܐ ܝܠܗ ܛܒܥܬܐ ܒܝܕ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܠܐܟܐ ܓܘ ܥܝܪܩ. ܕܐ ܒܬ ܚܒܝܫܬܐ. ܚܒܝܫܬܐ ܐܝܟ ܐܡܪܢ ܩܕܡܝܬܐ، ܐܝܟ ܡܪ ܕܟܪܘܟ ܐܬܐ ܚܕ ܡܡܠܠܐ ܐܝܬ ܗܘܐ ܠܝ ܐܢܐ، ܫܘܪܐ ܠܝ ܓܘ ܐܘ ܐܚܪܢܐ مواقع الأثرية. ܝܥܢܝ ܐܢܐ ܩܕ ܡܨܢ ܡܡܛܢ ܪܥܝܢܝ ܩܪܘܝܐ، ܘܠܐ، ܘܠܐ ܝܠܗ ܐܕܝܘܡ ܚܕ، ܝܥܢܝ، ܚܕ ܡܢܕܝ ܒܫܛܚܐ ܕܦܝܫ ܠܗܘܢ ܚܙܝܐ ܐܢ ܟܐܦ̈ܐ ܬܡܐ. ܦܐ ܡܘܚܟܝ ܠܝ، ܘܗܪ ܗܕܟ ܐܡܝܪܝ ܐܝܬ ܗܘܐ، ܝܥܢܝ، مثلا، ܐܝܐ ܥܕܬܐ ܥܬܝܩܬܐ ܝܠܗ كبيرة ܓܘ ܐܬܝܘܦܝܐ، ܘܗܪ ܗܕܟ ܫܘܪܐ ܠܝ ܚܕܟܡܐ ܡܢܕܝܢ̈ܐ ܦܝܫ ܠܗܘܢ ܚܙܝܐ، ܩܐ ܛܘܦܣܐ ܚܕܟܡܐ ܡܢܕܝܢ̈ܐ ܐܢܐ ܡܘܚ عملات ܝܗܘܐ، ܝܢ ܐܘܐ ܝܗܘܐ ܚܕ ܨܠܝܒܐ ܕܦܝܫ ܠܗ ܚܙܝܐ ܬܡܐ، ܘܐܘܐ ܨܠܝܒܐ، ܝܥܢܝ، ܒܨܘܝܐ ܟܘܬ ܩܪܐ ܠܗ ܐܘܢܟ، ܡܐ ܐܡܝܪܗܘܢ ܐܘܢܟ ܗܘܠܗ ܒܐܡܪܐ ܚܕ ܡܢܕܝ ܐܚܪܢܐ، ܝܐ ܚܕ ܐܝܩܘܢܐ ܝܗܘܐ، ܐܡܝܪܗ ܐܘܐ، ܐܝܬ ܗܘܐ ܚܕ ܟܬܒܐ ܐܠܗ، ܒܐܡܪܐ ܝܠܗ، والله ܒܐܡܪܐ ܐܢܝ ܠܐܟܐ ܒܐܡܪܐ ܝܗܘܐ تعذر علي قراءة الجهة اليسرى، وتبين لي أنها زخرفة. ܒܣ ܐܢܐ ܟܘܬ ܩܪܐ ܠܝ ܝܠܗ ܝܗܘܐ ܐܬܘܬܐ ܝܠܗ ܣܪܛܐ ܥܒܪܝܐ. ܣܪܛܐ ܥܒܪܝܐ، ܘܣܘܟܠܐ ܕܝܗ ܝܠܗ ܐܕܝ ܥܡ. ܐܕܝ ܥܡ، ܐܕܝ ܝܠܗ ܚܕ ܡܢ 72 ܫܠܝܚ̈ܐ، ܝܕܥܚ. ܡܢ ܗܕܟ ܐܡܪܝ ܐܝܐ ܝܠܗ، ܝܥܢܝ، ܒܬܪ ܡܫܝܚܐ، ܒܬܪ ܡܫܝܚܐ. ܐܢܝ ܐܡܪ ܗܘܐ ܠܗ ܚܕ ܡܢܕܝ ܐܚܪܢܐ ܐܢܝ ܩܪܐ ܠܝ، ܦܐ ܐܢܐ ܩܪܝܬܝ ܠܐ ܗܘܐ ܠܗ ܐܝܟ ܕܝܗܝ. ܘܒܬܪ ܕܗܝܓܗ ܒܬܪ، ܝܥܢܝ، ܘܠܝ ܐܝܢܐ ܝܗܘܐ ܚܕ ܕܘܟܬܐ ܥܬܝܩܬܐ ܓܘ ܒܝܢ ܐܬܝܘܦܝܐ ܘܐܪܬܪܝܐ، ܐܝܐ ܝܠܗ ܐܡܪܝ ܗܘܐ ܠܗ ܝܗܐ. ܐܝܐ ܝܗܘܐ ܕܘܟܬܐ ܕܐܡܦܪܛܘܪܘܬܐ ܥܬܝܩܬܐ، ܕܐܡܪܝ ܗܘܐ ܠܗ ܕܥܡܬ. ܐܡܦܪܛܘܪܘܬܐ ܕܕܥܡܬ ܝܗܘܐ ܗܝ ܩܕܡܝܬܐ. ܦܐ ܐܢܐ ܚܕܟܡܐ ܡܢܕܝܢ̈ܐ، ܐܢܝ ܕܘܟܢ̈ܐ ܥܬܝܩ̈ܐ ܕܦܝܫ ܠܗܘܢ ܚܙܝܐ ܐܝܟ ܚܢܩ. ܚܪܬܐ ܕܗܝܓܗ ܘܠܝ ܐܟܐ ܐܝܬܢ ܚܕ ܡܚܘܝܢܐ، ܝܥܢܝ ܚܕ عنوان، علاقة نقوش إثيوبيا وإريتريا بالجزيرة العربية. ܝܐ ܐܡܪܝ ܐܢܐ، ܪܒܐ ܡܢ ܒܨܘܝܐ، ܚܕܟܡܐ ܒܨܘܝܐ ܐܡܪܝ، ܟܕ ܐܘܐ ܣܪܛܐ، ܐܢܐ حميريين ܡܢ ܝܡܢ، ܐܢܝ ܡܘܒܛܠܐ ܠܗ ܠܝܡܢ، ܐܚܪܢܐ، ܠܐܪܬܪܝܐ ܘܐܬܝܘܦܝܐ. ܐܠܐ ܚܕܟܡܐ ܐܚܪ̈ܢܐ ܒܐܡܪܐ ܝܠܗ ܒܗܦܟܐ، ܒܐܡܪܐ ܠܐ، ܠܝܬ، ܠܐ ܚܙܐ ܠܢ ܚܕ ܡܢܕܝ ܕܐܡܪ ܟܕ ܐܢܐ ܝܡܢܝ̈ܐ ܡܛܐ ܠܗܘܢ ܠܐܟܐ. ܐܠܐ ܒܗܦܟܐ ܒܐܡܪܐ ܝܕܥܚ ܐܚܢܢ ܟܐ ܐܡܦܪܛܘܪܘܬܐ ܕܐܟܣܘܡ، ܐܝܐ ܕܡܛܐ ܠܗ ܠܝܡܢ ܘܦܝܫ ܗܘܐ ܠܗ ܝܡܢ ܬܚܘܬ ܫܘܠܛܢܘܬܐ ܕܝܗ. ܡܢ ܗܕܟ ܐܢܐ ܒܐܡܪܐ ܝܠܗ ܠܐ، ܟܕ ܐܘܐ ܣܪܛܐ ܦܠܛ ܠܗ ܡܢ ܐܪܬܪܝܐ ܘܐܬܝܘܦܝܐ ܘܐܘܐ ܥܒܪܗ ܠܝܡܢ ܘܚܪܬܐ ܙܠ ܠܗ سعودية. ܘܐܘܐ ܝܗܘܐ ܚܕ ܕܘܪܫܐ، ܦܐ ܐܢܐ ܡܘܚܟܝ ܠܝ ܒܕ ܐܝܬ ܗܘܐ ܐܢܐ ܕܘܪܫܐ ܒܝܢܬܝܗܝ. ܘܚܪܬܐ ܕܪܫ ܠܝ ܒܕ ܕܐܟܝ ܒܪܐ ܠܗ ܐܘܐ ܣܪܛܐ ܕܓܝܙܝܐ. لأنه شو اللغة الجيزية؟ الجيزية. نسبة إلى ماذا اللغة الجيزية؟ ܡܐ ܐܢܝ ܩܪܝ ܩܪܝ ܠܗ ܓܝܙ. ܝܠܗ ܡܕܡܝܢܬܐ ܠܐ ܝܢܐ ܠܫܢ̈ܐ ܡܢ ܕܐܢܝ ܝܕܝܥ̈ܐ ܗܪ ܐܘܐ ܕܡܝܢܬܐ ܠܣܒܐܝܐ. ܘܩܐ ܛܘܦܣܐ، ܝܥܢܝ حتى ܒܐܡܪܐ ܝܠܗ كلمة السبئيين ܫܩܝܠܬܐ ܝܠܗ ܡܢ ܣܒܐ. ܝܗܘܐ ܚܕ ܣܒܐ ܝܥܢܝ؟ ܣܒܐ، ܒܣ ܐܘ ܐܡܪܝ ܣܒܐ. ܗܐ، ܣܒܐ ܐܚܪܢܐ ܒܝܬ ܝܠܗ. ܐܚܪܢܐ ܒܩܘܠ ܣܒܐ. ܒܝܬ ܒܣ ܪܟܝܟܬܐ، ܗܐ. ܐܢܝ ܐܡܪܝ ܣܒܐ ܝܗܘܐ ܚܕ ܐܡܦܪܛܘܪ ܕأكسوميت. فمن ܗܕܟ ܐܡܪܝ حتى ܗܘ ܚܒܪܐ ܕسبائيين ܝܠܗ ܡܢ ܬܡܐ ܫܩܝܠܐ. ܘܚܪܬܐ ܐܡܪܝ، ܝܥܢܝ ܕܐܟܝ ܒܪܐ ܠܗ ܗܘ ܣܪܛܐ ܕܓܙܝܐ، لأنه ܐܝܬ ܟܒܝܪܐ ܕܘܡܝܘܬܐ ܒܝܠ ܕܗܘ ܣܪܛܐ ܘܒܝܠ ܣܪܛܐ ܣܒܐܝܐ. ܚܫܒ ܚܕ ܬܠܬܐ ܐܪܒܥܐ ܐܬܘܬ̈ܐ ܫܘܚܠܦܐ ܠܗ. ܪܒܐ ܨܦܝܝ. ܘܒܬܪ ܕܗܝ ܓܗܐ ܘܠܝ ܚܕ ܠܟܣܝܩܘܢ. ܐܢܝ جداول ܕܝܢܐ ܓܘ ܕܝܗ. ܐܢܐ ܐܬܘܬ̈ܐ ܝܠܗ ܡܘܚܘܝܠܗ، ܐܢܐ ܐܬܘܬ̈ܐ ܕܐܟܝ ܝܠܗ. المعجم، ܗܐ. ܒܬܪ ܕܗܝ ܓܗܐ ܘܠܝ ܚܕ ܠܟܣܝܩܘܢ ܒܝܠ ܚܫܚܬܐ ܥܪܒܝܐ، ܣܘܪܝܝܐ، ܥܒܪܝܐ، ܓܙܝܐ، ܐܘ ܓܙܝܐ، ܐܘ ܐܪܡܝܐ. ܒܬܪ ܕܗܝ ܓܗܐ ܚܠܨܐ ܡܢ ܕܐܢܝ ܢܘܓܐ ܐܬܐ ܠܝ ܩܪܝܐ ܟܐܦ̈ܐ. ܝܥܢܝ ܟܐܦܐ ܩܕܡܝܐ ܘܟܐܦܐ ܬܪܝ ܘܬܠܬܐ ܘܐܪܒܥܐ، ܘܚܕܟܡܐ ܡܢܝܗܝ ܦܝܫܠܗܘܢ ܚܙܝܐ ܓܘ ܐܪܬܪܝܐ ܝܢ ܐܬܝܘܦܝܐ، ܘܡܢܕܝ، ܝܥܢܝ ܠܐ ܡܨܝ ܠܝ ܕܐܡܪܢ ܐܘܐ ܐܝܟܐ ܝܗܘܐ ܐܪܬܪܝܐ ܘܐܬܝܘܦܝܐ. ܟܕ ܩܕܡܬܐ ܝܗܘܐ ܚܕ ܐܬܪܐ، ܩܪܝ ܗܘܐ ܠܗ بلاد الحبشة ܚܕ ܡܬܚܐ. ܒܣ ܘܟܠܗ ܐܢܐ، ܝܥܢܝ ܣܒܒ ܟܒܝܪܐ ܡܢ ܕܐܢܐ ܟܐܦ̈ܐ ܦܝܫܠܗܘܢ ܚܙܝܐ ما بين، ܝܥܢܝ ܓܘ ܬܚܘܡܐ ܕܝܗܘܐ بين ܐܪܬܪܝܐ ܘܐܬܝܘܦܝܐ ܕܐܕܝܘܡ ܝܘܡܐ. ܨܦܝܝ ܪܒܝ، ܐܢܐ ܟܐܦ̈ܐ، ܝܥܢܝ ܡܨܘܚܨܝܐ ܝܘܬ ܒܘܬ ܕܐܢܝ ܙܒܢܐ ܝܠܗ، ܕܝܪܝ ܠܐܢܝ ܕܪܐ، أكيد، أكيد ܪܒܝ، أكيد، ܝܠܗ ܟܠܢ. ܒܫܢ̈ܐ ܝܢ ܒܡܠܟܘܬܐ؟ ܠܐ، ܠܐ، ܟܠܢ، ܐܝܬ ܚܕܟܡܐ ܕܪܐ ܕ4 قبل ܡܫܝܚܐ، ܚܕܟܡܐ ܕܪܐ ܕ7 قبل ܡܫܝܚܐ، ܚܕܟܡܐ ܕܪܐ ܕ8 قبل ܡܫܝܚܐ. ܪܒܐ ܨܦܝܝ. ܡܘܕܟܪܬ ܓܘ ܟܬܒܐ؟ ܠܐ، ܠܐ، ܡܘܕܟܪܐ ܓܘ ܟܬܒܐ ܟܠ ܡܢܕܝ ܗܕܟ، ܘܐܝܟܐ ܦܝܫܠܗ ܚܙܝܐ ܘܕܐܟܝ، ܒܣ ܒܬܪ ܚܠܨܝ ܡܢ ܕܐܢܝ، ܚܙܝ ܚܕܟܡܐ ܡܢܝܗܝ ܘܠܝ ܠܗ ܐܢܕܐ ܝܗܘܐ ܟܬܝܒܐ ܒܣܪܛܐ ܓܙܝܐ. ܘܒܬܪ ܕܗܝ ܓܗܐ أيضا ܡܘܕܟܪܝ ܚܕܟܡܐ ܠܘܚ̈ܐ، ܚܕܟܡܐ ܢܩܫ̈ܐ ܦܝܫܠܗܘܢ ܚܙܝܐ ܓܘ سعودية ܘيمن، ܐܢܝ ܕܝܗܘܐ ܒܣܪܛܐ ܣܒܐܝܐ. ܒܚܙܝܐ ܗܕܐ النقش الأول، الثاني، الثالث ܘܫܪܟܐ. ܐܢܐ ܡܐ ܐܡܪܢ، ܝܥܢܝ ܐܢܐ ܒܨܘܪܐ ܕܝܠܗ ܒܐܡܪܐ، ܟܕ ܐܘܐ ܣܪܛܐ ܦܠܛ ܠܗ ܡܢ ܝܡܢ ܘܙܠ ܠܗ ܠܬܡܐ. ܩܝ ܗܕܟܐ ܐܡܪܐ؟ لأنه ܒܫܘܪܝܐ ܕܐܢܐ ܐܬܐ ܠܗܘܢ ܐܢܐ ܒܨܘܪ̈ܐ ܕܓܠܝ ܗܘܘ ܠܟܐܦ̈ܐ ܘܥܬܝܩ̈ܐ ܕܝܢ، ܐܪܬܪܝܐ ܐܬܝܘܦܝܐ ܚܕ دولة ܦܩܝܪܬܐ ܝܠܗ. ܠܐ ܡܨܝܐ ܡܬܝܐ ܠܗ ܐܢܢܝ، ܝܕܥܬ ܓܒܝܠܗ ܡܡܘܢܐ ܘܓܒܝܠܗ ܝܥܢܝ ܟܣܦܐ. فبينما يمن ܘسعودية ܐܝܬ ܗܘܐ ܠܗܘܢ ܡܨܝܬܐ. ܡܢ ܗܕܟ ܫܘܪܐ ܠܗ ܩܕܡܝܬܐ ܓܘ ܐܪܬܪܝܐ ܘܐܬܝܘܦܝܐ. ܟܕ ܚܙܐ ܠܗܘܢ ܚܕ ܡܢܝܢܐ ܟܐܦ̈ܐ ܪܒܐ. فܟܕ ܙܠ ܠܗܘܢ ܬܡܐ ܚܙܐ ܠܗܘܢ ܐܢ ܟܐܦ̈ܐ ܗܪ ܚܕ ܐܘܐ ܣܪܛܐ ܝܠܗ، رأسا ܐܡܪܐ ܡܢ ܠܐܟܐ ܙܠܬܐ ܝܠܗ ܟܬܒܬܐ ܠܬܡܐ. ܘܐܢܐ ܚܫܒܢ، ܝܥܢܝ، ܐܢ ܐܕܝܘܡ ܝܘܡܐ ܒܪܐ ܚܕ ܦܘܠܚܢܐ ܐܚܪܢܐ ܕܨܚܨܝ ܠܕܐܢ ܟܐܦ̈ܐ ܕܐܝܬܢ ܓܘ ܐܪܬܪܝܐ ܘܐܬܝܘܦܝܐ، ܒܚܙܐ ܚܕ ܡܢܝܢܐ ܟܒܝܪܐ ܟܒܝܪܐ ܬܡܐ، ܗܠ ܕܗܘ ܠܗ ܛܒܝܪܐ ܚܘܬ ܐܪܥܐ، ܘܟܒܪ ܚܕܟܡܐ ܡܢܝܗܝ ܒܗܘܐ ܒܣܪܛܐ ܐܪܡܝܐ. ܐܠܐ ܒܕ ܡܚܝܠܘܬܐ ܕܝܗܝ ܠܝܬ ܠܗ ܡܡܘܢܐ، ܡܢ ܗܕܟ ܠܐ ܒܪܐ ܠܗ ܗܘ ܝܘܩܪܐ ܠܬܡܐ. ܗܕܟ ܝܠܗ ܪܒܝ. ܨܦܝܝ ܪܒܝ، ܬܡܡ ܡܚܕ ܕܝܐ. ܐܟܐ ܐܝܬܢ ܢܩܫ̈ܐ ܚܕܟܡܐ ܛܘܦܣ̈ܐ ܡܢܝܗܝ ܡܛܠܗ ܗܠ 11 ܟܡܐ ܝܠܗ؟ ܟܠܗ تقريبا ܐܚܪܢܐ ܦܪܩܬܐ ܕܟܬܒܐ ܟܠܗ. 20، 21، 22، ܟܠܗ ܝܥܢܝ ܗܠ ܚܬܡܬܐ ܕܝܗ. ܠܝܬ ܚܕ خلاصة 23. ܒܙܘܕܐ ܝܠܗ ܪܒܝ، ܒܙܘܕܐ ܝܠܗ. ܐܟܐ ܚܙܢ النقش 28. ܚܪܬܐ 28 ܝܠܗ، ܐܢܐ ܛܘܦܣ̈ܐ ܕܡܘܝܐ ܠܗ ܥܡ ܨܘܪ̈ܝܬܐ. ܒܬܪ ܗܕܟ ܐܝܬܠܢ ܠܐܟܐ ܚܕ ܡܘܢܥܐ ܐܚܪܢܐ، عنوان النقوش المكتشفة في الجزيرة العربية. ܗܘ ܦܣܘܩܐ ܐܚܪܝܐ ܝܠܗ. ܝܠܗ ܗܪ، ܝܥܢܝ، ܕܐܟܝ ܕܐܡܪܬ، استعراض. ܒܝܢ ܚܕ ܡܢܕܝ ܐܚܪܢܐ ܡܕܟܪܢ ܟܒܝܪܐ ܐܠܨܝܐ ܝܠܗ ܪܒܝ. ܢܩܫܐ ܕܦܝܫ ܠܗܘܢ ܚܙܝܐ ܓܘ يمن، ܝܥܢܝ سعودية، ܕܝܗܘܐ ܒܣܪܛܐ ܕܣܒܐܝ، ܟܠܗܢ ܫܪܘܝܐ ܡܢ ܝܡܝܢܐ ܠܣܡܠܐ. ܘܟܠܗܢ ܐܬܘܬ̈ܐ، ܟܠ ܐܬܘܬܐ ܦܪܝܫܬܐ ܝܠܗ، ܠܐ ܝܠܗ ܩܕܡܐ ܡܢ ܚܕܕܐ. ܐܘܦ ܐܬܘܬ̈ܐ ܕܦܝܫ ܠܗܘܢ ܚܙܝܐ، ܐܢ ܣܪ̈ܛܐ، ܐܢ ܟܐܦ̈ܐ ܕܦܝܫ ܠܗܘܢ ܚܙܝܐ ܓܘ ܐܪܬܪܝܐ، ܝܢ ܐܬܝܘܦܝܐ، ܝܢ ܨܘܡܠ، ܐܘܦ ܐܢܐ ܐܬܘܬ̈ܐ ܦܪܝܫܐ ܝܠܗ. ܐܠܐ ܚܙܐ ܠܝ ܚܕܟܡܐ ܡܢܝܗܝ ܘܠܐ ܒܫܪܘܝܐ ܡܢ ܣܡܠܐ ܠܝܡܝܢܐ. ܐܝܐ ܚܕ. ܘܡܢܕܝ ܐܚܪܢܐ ܕܒܘܫ ܚܙܐ ܠܝ ܚܕ ܡܢܕܝ ܚܕܬܐ ܘܦܨܚ ܠܝ ܓܘܗ، ܟܕ ܚܙܐ ܠܝ ܚܕܟܡܐ ܢܩܫ̈ܐ، ܟܕ ܩܪܢ مثلا ܐܘܐ ܣܪܛܐ ܡܢ ܝܡܝܢܐ ܠܣܡܠܐ. ܟܕ ܐܬܐ ܬܪܝ ܩܪܢ ܡܢ ܝܡܝܢܐ ܠܣܡܠܐ، ܠܐ ܩܪܐ. ܠܐ ܝܠܗ ܒܝܗܒܐ ܣܘܟܠܐ. ܕܐܪ ܚܙܢ ܕܐܟܝ ܝܠܗ ܒܐܙܠܐ ܐܬܘܬ̈ܐ، ܘܐܢ ܒܩܪܝܐ ܝܠܗ ܡܢ ܣܡܠܐ ܠܝܡܝܢܐ. ܒܐܬܐ ܣܪܛܐ ܬܠܬܐ، ܘܠܐ ܒܐܬܝܐ ܡܢ ܝܡܝܢܐ ܠܣܡܠܐ. ܐܕ ܐܪܒܥܐ ܡܢ ܣܡܠܐ ܠܝܡܝܢܐ. ܕܐܟܝ ܝܠܗ ܐܘܐ ܙܠܐ ܒܥܕܢܐ، ܩܕܡܝܬܐ ܙܒܢܐ ܠܗ ܒܕܐܢܐ، ܒܙܠܐ ܘܚܛܡܐ ܚܝܠܐ، ܡܛܐ ܬܡܐ ܒܫܪܐ ܘܒܐܬܐ، ܘܚܒܝ ܠܗ ܚܝܬܐ ܕܚܢܩ. ܦܐ ܐܢܐ ܩܪܝ ܠܝ ܠܗ ܣܘܠܓܙܐ، ܡܐ ܐܡܪܝ ܠܗ، ܘܚܝܢܐ، ܡܐ ܐܡܪܝ ܠܗ فلاحة. ܡܘܕܝ ܐܟܪܘܬܐ. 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 ܪܒܐ ܨܦܝܝ ܪܒܝ. ܗܕܝܐ ܠܐܟܐ ܐܬܐ ܠܗ ܠܪܥܝܢܝ ܚܕ ܫܘܐܠܐ ܗܕܪܐ ܝܠܗ ܓܢܗ ܒܓܢܗ. ܐܝܟ ܕܐܡܪܚ سؤال يحضر بنفسه أو يفرض نفسه. ܐܢ ܗܘܐ ܗܘܐ ܩܐ ܡܝܩܪܘܬܘܟ ܚܕܐ ܦܪܣܬ، ܡܢ ܓܒܐ ܐܡܪܚ ܕܫܘܠܐ، التزامات، ܡܢ ܓܒܐ ܕܥܕܢܐ، ܡܢ ܓܒܐ ܕܙܘܙܐ، ܡܠܝܘܬܐ، ܡܢ ܓܒܐ ܕܣܢܝܩܘܬܐ ܠܘܓܣܛܝ̈ܐ، ܘܡܨܬ ܗܘܐ ܚܕܪܬ ܗܘܐ ܗܪ ܒܝܢ ܫܘܦܢ̈ܐ ܫܪܝܪ̈ܐ ܟܝܢܝ̈ܐ حقيقية ܓܘ ܕܐܢܝ ܐܬܪ̈ܘܬܐ، ܐܢ ܐܬܝܘܦܝܐ، ܐܪܝܬܪܝܐ، ܨܘܡܠ، ܐܦܢ ܨܘܡܠ ܒܠܟܐ ܚܕܟܡܐ ܥܣܩܐ ܝܠܗ ܐܗܘܠܬܐ ܓܘܗ ܫܝܢܝܐ ܠܐ ܪܒܐ ܒܣܝܡܐ، ܐܡܪܚ ܬܕܡܘܪ، ܟܡܐ ܒܗܘܐ ܗܘܐ ܦܘܪܫܘܢܝܐ، الفرق، ܓܘ ܦܠܛܐ، نتائج، ܕܐܢܝ ܒܘܨܝ̈ܐ ܕܝܘܟ ܕܦܠܛ ܠܗܘܢ ܓܘ ܕܐܢܝ ܟܬܒ̈ܐ؟ أكيد ܒܗܘܐ ܚܕ ܡܢܕܝ ܒܘܫ ܝܬܝܪ ܓܡܝܪܐ، ܠܡܗܐ؟ لأن ܐܘܢܐ ܬܡܐ ܒܚܙܢ ܗܘܐ ܠܗ ܟܐܦܐ، ܟܐܦܐ ܐܝܟ ܕܝܠܝ. ܐܠܐ ܐܢܐ ܠܐ ܡܨܐ ܠܝ ܙܠܝ ܐܢ ܕܘܟܢ̈ܐ ܘܠܐ ܡܛܝ ܠܝ ܐܠܝܗܝ، ܡܐ ܥܒܕܢ؟ ܫܩܠܢ ܗܘܐ ܨܘܪ̈ܝܬܐ ܕܟܐܦܐ. ܐܕܝ ܕܝܗܘܐ ܦܪܝܣܐ. ܨܘܪܬܐ ܕܟܐܦܐ، ܒܢܬ̈ܐ ܚܙܝ ܚܕܟܡܐ ܡܢܝܗܝ، ܝܥܢܝ ܩܪܝܬܐ ܕܝܗܝ ܝܠܗ ܥܣܩܐ. ܠܐ ܝܠܗ ܡܒܝܘܢܐ. ܝܕܥ ܒܠܟܐ ܨܘܪܬܐ ܠܨܘܪܬܐ ܝܠܗ، ܒܠܟܐ ܓܘ ܕܗܘ وقت ܠܝܬ ܗܘܐ ܐܢܐ تقنيات ܚܕܬܐ. ܝܥܢܝ ܒܠܟܐ ܓܘ ܚܕ كاميرا ܫܩܠ ܠܗ ܨܘܪܬܐ ܘܦܪܣ ܠܗ ܠܗ. ܦܐ ܟܒܝܪܐ ܡܢܝܗܝ، ܝܥܢܝ ܚܙܐ ܠܝ ܠܐ ܝܠܗ أكيد ܐܢ ܗܘܝܐ ܗܘܐ ܦܪܣܬ ܗܘܬ ܗܕܝܪܐ ܒܫܘܦܐ ܕܐܢܝ ܟܐܦ̈ܐ ܚܕ ܡܢܕܝ ܐܚܪܢܐ. ܡܢ ܗܕܟ ܪܒܝ ܐܘܐ ܦܪܫܘܢܝܐ ܒܝܢܢ ܒܝܠ ܒܨܘܝܐ ܡܥܪܒܝܐ. ܒܨܘܝܐ ܡܥܪܒܝܐ ܟܘܕ ܐܬܐ، ܐܝܬܢ ܚܕ ܒܝܬ، ܚܕ ܫܘܬܐܣܐ، ܚܕ ܕܘܠܬܐ ܗܘܠܗ ܣܢܕ ܠܗܘܢ، ܒܐܡܪ ܣܝ ܘܦܠܘܚ ܡܕܓܐ ܒܝܬܢ ܗܘܠܗ ܦܪܐ، ܣܝ. ܐܚܢܢ ܠܐ، ܟܠ ܡܢܕܝ ܓܒܘܚ. ܐܚܢܢ ܝܠܗ ܝܨܝܦܘܬܐ ܦܪܨܘܦܝܬܐ، جهد شخصي. ܘܟܠܢ ܡܢ ܡܠܝܘܬܐ ܕܓܢܐ. ܒܣܡܐ ܓܢܘܟ ܪܒܝ ܚܝܬ. ܐܝܟ ܕܒܬܟܪܢ ܐܢ ܕܟܪܝ ܝܠܗ ܗܠ ܗܕܝܐ ܨܦܝܝ، ܥܒܝܕܐ ܝܘܬ ܚܕ ܙܘܝܚܐ ܕܓܪܫܬܐ ܕܕܪܥܢܐ ܠܕܐܗܐ ܟܬܒܐ ܐܝܓܗ ܕܝܠܗ ܢܦܝܩܐ؟ ܐܝ ܪܒܝ ܥܒܕ ܠܝ ܠܗ، ܘܐܢܐ ܗܪ ܓܘ ܥܕܢܐ ܕܝܗܒ ܠܝ ܩܡܝܬܐ ܚܕ ܒܘܨܝܐ. ܓܘ ܐܬܪܐ ܐܘܣܬܪܠܝܐ ܘܝܢ ܠܐ، ܓܘ ܐܘܣܬܪܠܝܐ. ܡܠܒܘܪܢ. ܥܒܕ ܠܝ ܚܕ ܡܢܗܪܬܐ ܠܪܥܝܢܐ ܕܝܝ ܘܠܕܐܘܐ ܡܢܕܝ، ܝܥܢܝ ܟܒܝܪܐ ܦܨܚ ܠܗܘܢ بصراحة ܕܝܗܘܐ ܝܬܝܒܐ. ܡܪܐ ܝܥܢܝ ܒܝܢ ܩܡܝܬܐ ܫܡܥܚ ܗܕܟܐ ܡܢܕܝ ܘܕܐܘܐ حقل ܕܠܫܢܐ. ܘܒܪܐ ܗܘܐ ܠܗ ܓܪܫܬܐ ܕܐܝܕܐ ܐܠܗ. ܨܦܝܝ ܪܒܝ ܥܙܝܙܐ، ܗܕܝܐ ܒܥܝܢ ܚܕ ܒܘܩܪܐ ܕܘܙܐܝܬ مباشرة. ܡܐ ܝܗܘܐ ܢܝܫܐ ܕܡܝܩܪܘܬܘܟ ܡܢ ܡܢܦܩܬܐ ܕܐܢܝ ܫܫܠܝܬ̈ܐ ܕܟܬܒܐ؟ ܢܝܫܐ ܕܝܝ ܝܠܗ ܐܘܐ ܐܝܟ ܕܐܡܪܝ ܩܡܝܬܐ. ܠܫܢܐ ܕܝܢ ܝܠܗ ܒܘܫ ܡܝܩܘܪܐ ܘܛܝܡܢܐ ܠܕܐܢܐ ܩܪܝܬܐ. ܝܥܢܝ ܐܝܟ ܕܐܡܪܝ ܐܢܐ، ܚܕܟܡܐ ܡܢܝܗܝ ܫܘܪܐ ܠܝ ܕܩܪܢ ܒܠܫܢܐ ܥܒܪܝܐ. ܒܣ ܐܘܦ ܐܘܐ ܚܙܐ ܠܝ ܠܐ ܗܘܐ ܠܗ ܗܝ ܓܡܝܪܘܬܐ ܕܠܫܢܐ ܕܝܢ ܝܗܒܠܗ. ܡܢ ܗܕܟ ܐܢܐ، ܝܥܢܝ، ܒܥܝܢ ܡܡܛܢ ܐܡܪܢ ܐܢܐ ܒܨܘܝܐ ܡܥܪܒܝܐ ܐܕܝܠܗܘܢ ܒܐܬܝܐ ܘܐܕܝܠܗܘܢ ܒܩܪܝܐ، ܩܕ ܗܘܝܐ ܩܪܝܬܐ ܕܝܗܝ ܒܘܫ ܓܡܝܪܬܐ، ܘܠܐ ܕܝܠܦܝ ܠܫܢܐ ܕܝܢ ܘܩܪܐ ܠܗܘܢ ܩܪܝܬܐ ܕܠܫܢܐ ܕܝܢ. ܐܘܦ ܐܢ ܩܪܐ ܠܗܘܢ ܒܠܫܢܐ ܥܪܒܝ ܘܒܠܫܢܐ ܥܒܪܝ ܘܠܫܢܐ ܕܝܢ، ܒܣ ܠܫܢܐ ܕܝܢ ܟܒܝܪܐ ܐܠܨܝܐ ܝܠܗ ܓܘ ܩܪܝܬܐ. ܪܒܐ ܨܦܝܝ ܘܪܒܐ ܕܘܙ ܝܠܗ ܘܪܒܐ ܫܪܝܪܐ ܝܠܗ ܐܗܐ ܪܒܝ. ܨܦܝܝ، ܒܬܪ ܡܐ ܕܦܝܫ ܠܗ ܦܪܝܣܐ ܘܡܦܘܠܝܐ ܐܗܐ ܟܬܒܐ، ܡܢ ܡܬܒܥܝܬ̈ܐ ܕܡܝܩܪܘܬܘܟ، ܡܢ ܚܒܛܬܐ ܕܡܝܩܪܘܬܘܟ ܒܚܘܪ̈ܢܐ، ܒܡܩܒܠܢ̈ܐ، ܡܨܐ ܠܘܟ ܕܗܘܐ ܠܘܟ ܚܕ فكرة إنه ܒܪܩܐ ܠܗ أصداء ܕܐܗܐ ܟܬܒܐ ܕܐܟܝ ܝܗܘܐ؟ ܝܕܥܬ ܕܐܟܝ ܪܒܝ، ܝܥܢܝ ܐܚܢܢ ܐܝܬܠܢ ܚܕ ܡܢܕܝ ܟܒܝܪܐ ܥܣܩܐ ܝܠܗ. ܝܥܢܝ ܐܬܐ ܛܒܥܬ ܟܬܒܐ ܘجاهد ܒܠܟܐ ܐܢܐ ܬܪܝ ܬܠܬܐ ܫܢ̈ܐ ܦܠܚ ܠܝ ܠܐܘܐ ܟܬܒܐ ܦܠܛ ܠܗ. ܘܚܕܟܡܐ ܒܝܢ ܗܝܡܢ، ܝܥܢܝ ܚܕ ܫܒܬܐ ܐܬܢ ܗܘܐ ܠܚܕ ܟܐܦܐ ܚܘܕܐ ܩܪܢ ܗܘܐ. ܒܣ ܩܪܝܬܐ ܩܕܡܝܬܐ ܘܚܪܬܐ ܕܪܢ ܗܘܐ ܐܠܗ. ܘܟܠܗ ܐܝܢܐ ܟܘܬ ܛܒܥ ܠܝ ܠܗ، أيضا ܛܒܥ ܠܝ ܡܢ ܓܒܝ. ܛܒܥ ܠܝ ܚܕ ܟܡܝܘܬܐ ܠܐ ܪܒܬܐ. لأنه ܟܝܕܥܢ ܠܝܬܠܢ ܩܪܘܝܐ ܕܙܒܢܝ ܟܬܒܐ ܘܩܪܐ. ܦܐ ܗܘ ܡܢܕܝ ܕܝܕܥܢ ܟܘܬ ܗܘܠܝ ܡܢܗܪܬܐ ܕܝܗܘܐ ܝܬܝܒܐ ܚܕܟܡܐ ܡܢܝܗܝ ܝܗܘܐ ܡܠܦܢ̈ܐ ܓܘ ܒܝܬ ܨܘܒܐ ܘܚܕܟܡܐ ܡܢܝܗܝ، ܝܥܢܝ، ܟܒܝܪܐ ܝܗܘܐ، ܟܒܝܪܐ ܕܝܗܘܐ ܐܬܝܐ، ܐܢܝ ܝܗܘܐ، ܝܥܢܝ ܐܡܪܚ ܚܕܟܡܐ ܡܛܝܐ ܘܓܡܝܪܐ. ܚܙܐ ܠܝ ܟܒܝܪܐ ܡܢܝܗܝ ܦܨܝܚܐ ܝܗܘܐ ܘܢܝܚܐ ܝܗܘܐ ܒܕ ܪܥܝܢܐ ܕܗܘܠܝ ܠܗ. ܠܐ ܩܪܝܐ ܕܐܢܝ ܩܪܐ ܠܗ، ܩܡܝܬܐ ܐܡܪܝ ܛܠܘܟ ܐܢܐ ܗܘܠܝ ܪܥܝܢܐ ܕܟܬܒܐ ܡܗܠܐ، ܦܚܙܐ ܠܝ ܟܒܝܪܐ ܢܝܚܐ ܝܗܘܐ ܓܘ ܒܘܩܪܐ ܕܝܗܝ، ܐܠܐ ܐܝܟ ܕܐܡܪܢ، ܝܥܢܝ ܩܛܠܬܐ ܓܢܘܟ ܒܠܟܐ ܙܒܢܬ 30 ܢܣܚ̈ܐ، 40، ܠܐ ܒܘܫ ܟܒܝܪܐ. ܐܚܪ ܠܐܟܐ ܪܒܝ ܡܝܩܪܐ ܐܝܬܢ ܚܕ ܡܠܘܐܐ، ܐܘ ܕܝܠܗ ܝܨܝܦܐ ܒܕܐܢܝ ܡܠܘܐ̈ܐ، ܬܫܥܝܬܢܝ̈ܐ، ܐܘܡܬܢܝ̈ܐ، ܠܫܢܝ̈ܐ، ܐܘܐ ܚܕ ܟܬܒܐ ܪܒܐ ܐܢܢܩܝܐ ܝܠܗ ܘܩܪܝܬܐ ܝܠܗ ܡܢܝ ܩܡ ܝܩܪܘܬܘܟܘܢ، ܡܓܪܒܝܬܘܢ ܩܢܝܬܘܢ ܠܗ ܘܩܪܝܬܘܢ ܠܗ. ܐܘ ܕܠܐ ܝܠܗ ܝܨܝܦܐ ܠܐ ܡܨܚ ܝܥܢܝ ܕܐܟܝ ܕܐܡܪܬ ܚܝܠܐ ܐܡܪܬ ܠܗ ܗܐ. ܡܝܢܘܢ ܚܕ ܦܘܢܝܐ ܠܕܝܢܐ ܪܒܝ. ܐܢܐ ܟܒܝܪܐ ܒܥܝܢ ܐܡܪܢ، ܐܢ ܒܒܝ ܘܣܒܝ، ܐܢ ܗܘܐ ܠܗܘܢ ܐܝܐ ܪܥܫܬܐ ܕܐܝܬ ܠܝ ܐܢܐ، ܐܘܦ ܐܢ ܠܐ ܩܪܝ ܗܘܐ ܠܗܘܢ ܐܢ ܟܬܒ̈ܐ ܕܦܠܛܝ ܗܘܘ، ܒܢܛܪܝ ܗܘܘ ܠܗܘܢ، ܐܕܝܘܡ ܝܘܡܐ ܐܢܐ ܒܗܘܢ ܣܢܝܩܐ ܠܗܢ ܘܦܨܚܢ ܗܘܐ ܟܒܝܪܐ ܕܩܪܢ ܗܘܐ ܠܗ. ܝܥܢܝ، ܐܘܦ ܐܢܐ ܐܘܟܝ، ܐܢܐ ܚܕܟܡܐ ܟܬܒ̈ܐ ܠܐ ܩܪܢ ܠܗ. ܐܠܐ ܟܘܬ ܡܬܢ ܗܘ ܟܬܒܐ ܕܪܢ ܠܗ ܓܘ ܒܝܬ ܐܪܟܐ ܕܝܝ، ܝܥܢܝ ܩܐ ܛܘܦܣܐ ܒܐܡܪܢܘܟ، ܐܕܝܘܡ ܒܪܬܝ ܝܠܗ ܟܒܝܪܐ ܙܪܝܙܬܐ ܓܘ ܚܩܠܐ ܕܩܪܝܬܐ ܘܟܬܒܬܐ. ܘܟܘܕ ܐܡܪܢ ܠܗ ܐܝܬ ܠܝ ܐܢܐ ܟܬܒ̈ܐ، ܐܢܐ ܟܬܒ̈ܐ ܐܝܬ ܗܘܐ ܠܝ، ܟܒܝܪܐ ܦܨܚܐ. ܡܢ ܗܕܟ ܚܕ ܣܒܒ ܟܒܝܪܐ ܡܢ ܟܬܒ̈ܐ ܕܐܝܬ ܠܗ ܓܘ ܒܝܬ ܐܪܟܐ ܕܝܗ، ܐܢܝ ܝܗܘܐ ܕܐܢܐ ܢܛܝܪܐ ܐܠܝܗܢ. ܦܐ، ܝܥܢܝ، ܐܢ ܡܨܝܐ ܒܢܝ̈ ܥܡܢ، ܫܩܠ ܠܗ ܚܕ، ܠܐ ܝܘܢ ܒܐܡܪܐ ܟܬܒܝ، ܠܐ ܟܬܒܝ، ܟܬܒ̈ܐ ܐܚܪ̈ܢܐ. ܝܥܢܝ ܐܢ ܐܝܒܗ، ܦܪܐ ܠܗ ܚܕ ܟܡܝܘܬܐ ܙܥܘܪܬܐ ܡܢ ܡܡܘܢܐ، ܕܙܒܢ ܩܢܐ ܠܗ ܟܬܒܐ ܘܕܪܐ ܠܗ ܓܘ ܒܝܬ ܐܪܟܐ ܕܝܗ، ܐܘܐ ܠܐ ܩܪܐ ܒܠܟܐ ܝܠ̈ܐ ܕܝܗ ܩܪܐ. لأنه ܒܐܬܐ ܐܢܐ ܐܕܝܘܡ ܝܘܡܐ ܟܒܝܪܐ ܟܬܒ̈ܐ ܕܝܗܘܐ ܦܠܝܛܐ ܩܒܠ 100 ܫܢ̈ܐ ܘܐܕܝܘܡ ܠܐ ܚܙܝܬ ܠܗܘܢ. ܗܕܟ ܝܠܗ، ܫܪܪܐ ܝܠܗ. ܣܒܪ ܪܒܝ، ܗܕܝܐ ܡܢ ܡܢܗܪܬܐ ܕܩܡ ܩܠܠܬ ܡܘܕܟܪܐ ܠܘܟ ܒܘܬ، ܐܝܬܢ ܚܕ ܩܛܪܐ، ܐܝܬܢ ܚܕ ܥܣܩܘܬܐ ܓܘ ܡܠܘܐܐ ܕܐܢܐ ܡܚܝܠܘܬܐ ܕܡܩܒܠܢ̈ܐ، ܝܥܢܝ ضعف المتابعة والقراءة. ܡܡܛܘܝܐ ܝܠܗ، بشكل طبيعي كتحصيل حاصل ܚܕ ܒܘܩܪܐ ܐܝܢ ܒܩܪܢ ܣܗܡܐ ܙܘܕܐ ܩܐ ܐܪܚܝ ܓܘ ܕܐܗܐ ܚܠܩܬܐ ܦܪܝܫܬܐ ܐܢ ܗܘܝ ܣܦܪܐ ܘܟܬܘܒܐ. ܡܝܩܪܘܬܘܟ ܝܘܬ ܒܨܘܝܐ، باحث، ܟܬܘܒܐ، كاتب، ܡܚܘܪܐ، شاعر، مؤلف، ܝܘܬ ܥܒܕܐ تعامل ܡܢ ܕܐܘܐ ܟܬܒܐ ܛܪܦܝܐ. ܐܚܢܢ ܝܘܒܠܐ ܕܝܢ، جيل ܕܝܢ ܝܠܗ ܡܢ ܕܗܘ جيل ܕܐܡܪܝ ܒܕܗܘ ܙܒܢܐ ܫܦܝܪܐ، ܝܥܢܝ ܡܢ ܟܬܒ̈ܐ ܛܪܦܝܐ. ܘܐܕܝܘܡ ܝܘܡܐ ܒܚܙܝܐ ܛܘܘܪܐ ܕܝܠܗ ܒܪܝܐ ܓܘ ܥܠܡܐ، تسارع وتيرة الحياة، التطور، السرعة، ܘܦܪܝܫܐܝܬ ܛܘܘܪܐ ܐܠܟܬܪܘܢܝܐ. فܒܐܡܪܢ ܦܬܓܡܐ، النص، ما بين النص الورقي ككتاب وما بين النص الإلكتروني. ܗܘܐ ܬܘܢܝܬܐ، قصة، ܗܘܐ ܡܚܪܐ، ܐܕܝܘܡ ܝܘܡܐ، ܡܨܥܬ ܕܐܡܝܢܘܬܐ ܟܢܘܫܝܬܐ، وسائل التواصل الاجتماعي، social media ܪܒܐ ܝܢܐ. ܕܐܟܝ ܬܚܙܝܐ ܝܠܗ ܐܝܐ ܬܩܝܠܘܬܐ، معادلة ما بين ܡܚܡܝܬܢ ܘܐܢܢܩܝܘܬܐ، أهمية استمرار الكتاب الورقي، وما بين التحول ܢܝܚܐ ܒܢܝܚܐ ܩܐ النص الإلكتروني؟ ܦܚܠܬܝ، ܒܫܘܪܝܐ ܒܥܝܢ ܡܬܚܢ ܚܕ ܡܢܕܝ. ܐܕܝܘܡ ܝܘܡܐ ܐܢܐ تقنيات ܕܝܠܗ ܒܒܪܝܐ، ܗܘܠܗ ܒܐܙܠܐ، ܝܥܢܝ ܒܫܘܪܐ، ܫܘܪܐ، ܫܘܪܐ. ܠܐ ܝܠܗ ܒܐܙܠܐ ܗܝܕܝ. ܕܐ يحرقون مراحل قصدك. ܐܝ، ܡܢ ܗܕܟ، ܝܥܢܝ ܘܠܝ ܕܪܐ ܩܡ ܒܠܐ، ܚܕ ܛܘܦܣܐ ܒܐܡܪܢ. ܐܢܐ ܐܝܬ ܗܘܐ ܠܝ ܩܕܡܝܬܐ كمبيوتر، ܡܢ ܕܐܢܐ ܩܕܡܝ̈ܐ. ܘكاسيتات ܕܝܗ ܝܗܘܐ ܡܢ ܕܐܢܐ ܐܕܟܢ̈ܐ ܙܥܘܪ̈ܐ ܝܗܘܐ، مربع، مربع ܝܗܘܐ. ܒܬܪ ܚܕ ܡܬܚܐ، ܦܠܛ ܠܗ ܚܕ ܐܕܫܐ ܚܕܬܐ، ܐܢܐ كمبيوترات ܚܕܬܐ، ܠܐ ܡܨܝ ܩܪܐ ܠܗ ܐܢ ܐܘܢ̈ܐ. فܐܘ ܡܢܕܝ ܕܐܝܬ ܗܘܐ ܠܝ ܓܘܝܗܝ ܙܠ ܠܗ. ܙܠ ܠܗ ܝܢ ܓܪܓ ܡܫܚܠܦܬ ܗܘܐ ܠܗ ܠܘܚܬܐ، ܠܐ ܡܨܝ ܠܘܟ. ܠܐ، ܐܝ. ܙܠ ܠܗ. زين، ܡܐ ܥܒܕ ܠܝ، ܦܝܫ ܠܝ ܒܦܠܚܐ السيديات. ܘܚܕܟܡܐ ܒܝܢ فلاش. ܐܕܝܘܡ ܝܘܡܐ ܙܠ ܠܝ ܠܐܘܣܬܪܠܝܐ، ܠܘ ܒܠܝܐ ܟܠܗ ܐܘ ܡܢܕܝ ܕܐܝܬ ܗܘܐ ܠܝ ܕܪܝ ܠܝ ܕܐܢ سيديات ܠܘ ܒܠܝܐ ܡܢܝ. ܙܠ ܠܝ ܬܡܐ، ܙܒܢ ܚܕ لابتوب ܚܕܬܐ. ܠܐ ܦܠܚ ܠܗ، ܠܐ ܦܠܚ ܠܗ ܐܠܗ؟ ܠܐ، ܠܝܬܢ ܕܘܟܬܐ، ܩܪܘܨ ܠܝܬܢ. ܠܝܬܢ ܕܘܟܬܐ. ܘܠܐ ܓܒܝܢ. ܛܘܘܪܐ ܘܠܐ ܒܘܫ ܙܝܠܐ ܠܩܕܡܐ. ܒܐܙܠܐ ܒܘܫ ܠܩܕܡܐ. ܘܗܪ ܗܕܟ ܟܒܝܪܐ ܒܝܢܝ، ܒܐܬܝ ܚܕ ܝܘܡܐ ܒܠܟܐ ܐܘܦ ܐܘܐ فلاش ܘܐܢܝ ܒܐܬܐ ܫܚܠܘܦܐ. بينما ܟܬܒܐ ܘܪܩܝܐ ܦܝܫܢܐ. ܗܪ ܦܝܫܢܐ ܝܠܗ. ܟܠ ܕܘܟܬܐ ܕܐܙܠ ܗܪ ܗܘ ܝܠܗ. ܫܒܘܩ ܡܢ ܐܘܐ، ܝܥܢܝ، ܐܢܬ ܟܘܕ ܐܪܬ ܟܬܒܐ ܘܪܩܝܐ ܓܘ ܐܝܕܬܘܟ، ܒܪܫܐ ܕܐܝܬ ܚܕ ܡܢܕܝ ܝܘܬ ܒܩܪܝܐ ܐܠܗ. ܐܠܐ ܟܘܕ ܫܩܠܬ موبايل ܓܘ ܐܝܕܬܘܟ، ܝܢ حتى ܐܘܦ laptop ܒܩܪܝܐ، ܝܥܢܝ ܠܐ ܪܫܐ ܕܐܢܬ ܝܘܬ ܒܩܪܝܐ ܚܕ ܡܢܕܝ ܚܕ. ܡܢܕܝ ܐܚܪܢܐ ܪܒܝ، ܟܬܒܐ ܕܦܠܛ، ܟܬܒܐ ܕܦܠܛ، ܝܥܢܝ ܒܚܙܢ ܐܘ ܟܬܒܐ ܕܝܝ ܘܟܬܒܢ ܐܢܐ ܐܚܪܢܐ ܡܒܘܥܐ ܕܟܬܒܐ ܕܝܝ ܡܗܠܐ، ܘܟܠ ܦܬܓܡܐ ܫܩܠܢ ܐܟܐ ܟܬܒܢ ܡܐܝܟܐ ܫܩܠܝ ܠܗ، ܐܠܐ ܟܒܝܪܐ ܡܢܕܝܢ̈ܐ ܗܘܠܗ ܒܘܪܚܬܐ ܓܘ ܐܠܟܬܪܘܢܝܐ، ܠܐ، ܒܠܟܐ ܒܫܩܠ ܚܕ ܡܢܕܝ ܡܚܐ، ܚܕ ܡܢܕܝ ܡܚܐ، ܒܕܒܫ ܠܗ ܘܡܪܚܬ ܠܗ. فܐܢܐ ܡܢ ܗܕܟ ܐܕܝܘܡ ܝܘܡܐ ܐܢܐ، ܒܝܬ ܨܘܒܐ ܓܡܝܪܐ، ܠܐ ܩܒܠܝ ܓܘ ܒܘܨܝܐ ܕܝܘܟ ܗܘܬ ܓܢܝܐ ܠܕܐܢܐ ܡܢܕܝܢ̈ܐ ܐܠܟܬܪܘܢܝܐ ܚܘܕܐ. ܡܢ ܗܕܟ ܐܢܐ ܚܫܒܢ ܐܘܐ ܟܬܒܐ ܒܬ ܦܐܫ ܘܡܢ ܕܐܠܟܬܪܘܢܝܐ، لأن ܐܠܟܬܪܘܢܝܐ ܗܪ ܗܘܐ ܠܗ ܒܫܚܠܘܦܐ ܘܐܘܐ ܠܐ ܝܠܗ ܒܫܚܠܘܦܐ. ܒܣ ܚܕ ܡܢܕܝ ܙܥܘܪܐ ܐܝܬܢ، ܟܬܒܐ ܐܠܟܬܪܘܢܝܐ، مثلا ܓܘ laptop، ܐܝܒܘܟ ܐܢ ܗܘܐ ܣܪܛܐ ܙܥܘܪܐ ܥܒܕܬ ܠܗ ܪܒܐ. ܐܘܐ ܠܐ، ܝܥܢܝ ܣܪܛܐ ܕܝܗ ثابت ܝܠܗ. ܣܬܝܬܐ ܝܠܗ. ܨܦܝܝ ܪܒܝ، ܒܘܩܪܐ ܐܚܪܝܐ ܒܗܘܐ ܒܘܬ ܕܐܘܐ ܟܬܒܐ، ܒܘܬ ܡܒܘܥ̈ܐ، مصادر. ܚܙܐ ܗܘܐ ܠܟ ܡܒܘܥ̈ܐ ܕܡܚܒܬ ܗܘܐ ܕܣܢܝܩܐ ܝܬ ܗܘܐ ܐܠܝܗܝ ܝܢ ܐܝܬ ܗܘܐ قصة ܩܠܝܠ ܒܨܘܪܘܬܐ؟ أكيد ܪܒܝ، ܐܝܬ ܗܘܐ ܐܚܒܪܝ ܩܐ ܛܠܘܟ كبيرة، كبيرة ܛܥܐ ܠܝ، ܐܠܐ ܠܐ ܚܙܐ ܠܝ ܗܘ ܡܢܕܝ ܕكبيرة ܡܢ ܗܘܐ. لأن ܒܪܝ ܐܚܒܪܝ ܐܪܬܪܝܐ ܘܐܬܝܘܦܝܐ، ܝܥܢܝ ܠܐ ܡܨܐ ܠܗܘܢ ܡܬܝ ܐܢܐ ܒܠܦܢ̈ܐ ܪܒܐ ܡܢ ܒܪܝܐ ܘܐܕ ܟܬܒܝ ܘܐܕ ܚܙܝ ܡܐ ܐܝܬܢ، فمن هذا ܐܝܬ ܗܘܐ كبيرة ܥܣܩܘܬܐ ܓܘ ܕܗܘ ܡܢܕܝ. ܘܚܕ ܡܢܕܝ ܐܚܪܢܐ ܒܥܝܢ ܒܬܚܪܝܢܐ، ܪܒܝ ܬܚܪܝ. ܚܕ ܡܢܕܝ ܕܚܙܐ ܠܝ ܥܣܩܘܬܐ ܐܝܬܢ ܓܘ ܢܩܫܐ، ܚܕܟܡܐ ܒܝܢܗ ܒܐܬܝܐ ܚܕ ܐܬܚ ܚܕ ܣܪܛ خط ܐܬܚܢܐ ܡܐܝ. ܐܘܐ ܦܝܫ ܠܝ حيرة، ܠܐ ܟܝܕܥܢ ܐܘܐ ܝܠܗ ܦܘܪܫܘܢܝܐ ܒܝܢ ܡܠܬܐ ܘܡܠܬܐ، ܝܢ ܐܘܐ ܝܠܗ ܐܬܘܬܐ ܕܠܡܕ، لأنه ܐܘܐ ܩܪܝܒܐ ܝܠܗ ܠܐܬܘܬܐ ܕܠܡܕ. ܟܘܬ ܕܪܢ ܠܡܕ ܩܪܢ ܗܘܐ ܠܗ، ܠܐ ܗܘܐ ܝܗܘܐ ܣܘܟܠܐ معنا. زين، ܐܢ ܐܢܐ ܥܒܕܢ ܠܗ ܐܘܐ ܦܪܘܫܐ، زين، ܚܕ ܒܝܢܗ ܒܚܙܝܐ ܬܠܬܐ ܦܪܘܫܐ ܒܬܪ ܚܕܕܐ. ܐܝܐ ܚܕ ܡܢ ܡܢܕܝܢ̈ܐ ܕكبيرة ܒܘܟܠܝܠܐ ܠܝ، ܘܒܚܪܬܐ ܩܛܝ ܠܝ ܐܡܪܝ ܐܘܐ ܝܠܗ ܦܪܘܫܐ. فاصل ܒܗܘܐ. ܨܦܝܝ ܪܒܝ، ܩܕܡ ܕܚܬܡܚ ܠܗ ܚܠܩܬܐ ܒܣܝܡܬܐ، ܬܪܡܝܬܐ ܕܥܬܝܕܝܬܐ، مشاريع المستقبلية، ܓܘ ܣܝܘܡܘܬܐ، ܓܘ ܒܘܨܝܐ، بالبحث، بالتأليف، ܡܐ ܐܝܬܠܘܟ، ܒܡܐ ܒܬܚܡܘܢܐ؟ ܒܬܚܡܘܢܐ ܒܚܕ ܡܠܘܐܐ، ܝܥܢܝ ܗܘ ܡܠܘܐܐ ܕܐܘܠܘܠ ܝܠܗ ܓܘ ܒܝܬ ܨܘܒܐ ܕكاثوليك، ܗܘ ܕܝܗܘܐ ܒܘܬ ܡܘܬܐ ܘܚܝܘܬܐ. ܦܐ ܐܘܢ ܬܚܡܘܢܐ ܕܥܒܕܢ ܒܘܫ ܪܘܝܚܐ، ܡܢ ܗܕܟ ܙܝܠ ܠܝ ܠܝܘܢܢ، ܠܐܬܝܢܐ ܘܬܣܠܘܢܝܩܝ، ܘܙܝܠ ܠܝ ܠمتاحف ܕܝܗܝ، ܐܘܦ ܬܡܐ ܫܩܠ ܠܝ ܚܕܟܡܐ ܫܟܠ̈ܐ ܪܒܐ ܡܢ ܐܢ ܨܠܡ̈ܐ ܕܐܝܬܠܗܘܢ، ܘܓܪܒܢ ܕܥܒܕܢ ܚܕ ܦܘܚܡܐ ܒܝܢܬ ܐܢܐ ܨܠܡ̈ܐ ܕܐܝܬ ܗܘܐ ܠܢ ܓܘ ܐܬܪܐ ܕܥܝܪܩ، ܝܢ مصر، ܝܢ ܓܒܝܗܝ، ܘܡܥܒܕܢܘܬܝܗܝ ܐܚܪܢܐ ܚܝܪܬܐ ܕܒܒܘ̈ܬܢ ܠܡܘܬܐ ܘܚܝܘܬܐ. ܪܒܐ ܨܦܝܝ، ܒܚܝܠܐ ܕܐܠܗܐ ܗܘܝܬ ܡܢܬܝܢܐ، ܪܒܝ ܡܝܩܪܐ، ܓܘ ܕܐܗܐ ܬܪܡܝܬܐ. ܩܕܡ ܕܚܬܡܚ، ܡܚܘܒܐ ܝܘܬ ܚܕ ܡܡܠܠܐ ܐܚܪܝܐ؟ ܪܒܝ، ܡܡܠܠܐ ܐܚܪܝܐ ܒܛܠܒܐ ܝܘܢ ܡܢ ܒܢܝ̈ ܥܡܢ ܡܕ ܝܘܢ ܩܪܝ، ܘܠܐ ܦܝܠܝ ܒܬܪ ܚܕ ܡܢܕܝ Facebook، ܘܠܐ ܣܦܪܝ ܐܘ ܕܐܡܪ ܐܢܐ ܚܙܝ ܟܡܐ ܠܝܟ̈ܐ ܒܐܬܝ ܠܝ، ܘܠܐ ܗܘ ܚܪܘܦܐ. ܐܕܝܘܡ ܝܘܡܐ ܐܝܐ ܚܪܝܦܘܬܐ ܘܐܝܐ ܪܥܫܬܐ ܐܘܡܬܢܝܘܬܐ، ܐܕܝܘܡ ܝܘܡܐ ܡܝܬܠܗ ܓܘ ܟܠ ܐܬܪ̈ܘܬܐ. ܡܢ ܗܕܟ ܘܠܐ ܕܗܘܚ ܓܡܝܪ̈ܐ، ܟܕ ܐܡܪܚ ܚܕ ܡܢܕܝ، ܐܡܪܚ ܠܗ ܒܓܡܝܪܘܬܐ، ܘܝܗܒܚ ܚܕܟܡܐ ܡܒܘܥ̈ܐ ܐܠܗ. ܠܐ ܙܢܝ ܒܬܪ ܡܕ ܐܡܪܢ ܠܒܢ، ܐܢܐ ܓܒܢ ܗܘ ܕܚܢܩ. ܠܐ، ܡܢ ܗܕܟ ܘܠܐ ܕܩܪܚ ܟܒܝܪܐ، ܘܕܗܘܚ ܒܘܫ ܓܡܝܪ̈ܐ. ܐܕܝܘܡ ܝܘܡܐ ܣܢܝܩܐ ܝܘܚ ܝܠ̈ܐ ܕܝܢ ܕܙܠܘ ܒܝܬ ܨܘܒܐ، ܕܫܩܠܝ ܕܪܓܐ ܥܠܝܐ ܓܘ ܠܫܢܐ ܕܝܢ، ܓܘ ܥܬܝܩܐ ܕܝܢ، ܓܘ ܐܘ ܠܫܢܐ ܨܨܝܐ ܕܝܢ، ܘܗܪ ܗܕܟ ܠܐ ܣܦܪܚ ܒܣ ܐܬܐ ܚܕܟܡܐ ܒܪܝܐ ܐܢܝ ܦܠܚܝ. ܘܒܚܘܬܡܐ ܗܘܝܬܘܢ ܒܣܝܡ̈ܐ ܪܒܝ، ܐܕܝܘܬܘܢ ܒܦܠܚܐ، ܐܘܐ ܚܕ ܪܥܝܢܐ ܟܒܝܪܐ ܛܒܐ ܝܠܗ، ܐܕܝܘܬ ܒܫܩܠܐ ܚܕ ܟܬܒܐ ܘܒܥܒܕܐ ܚܕ ܬܦܩܬܐ ܡܢ ܣܝܘܡܐ. ܗܘܝܬ ܒܣܝܡܐ ܪܒܝ، ܩܘܒܠ ܛܝܒܘܬܐ ܪܒܬܐ ܩܐ ܡܝܩܪܘܬܘܟ. ܡܢܕܝ ܩܕܡܝܐ، ܕܐܦܢ ܓܘ ܕܐܗܐ ܣܓܒܪܬܘܟ ܠܐܬܪܐ، ܝܥܢܝ ܚܘܪܙܘܟ ܝܗܘܐ ܡܠܝܐ، ܥܕܢܘܟ ܝܗܘܐ ܩܠܝܠ، ܐܝܢܐ ܩܡ ܝܗܒܬ ܠܢ ܐܗܐ ܦܪܣܬ ܕܗܘܐ ܠܘܟ ܐܪܚܐ ܡܝܩܪܐ ܓܘ ܕܐܗܐ ܚܘܪܙܐ. ܗܘܝܬ ܒܣܝܡܐ ܥܠ ܕܐܗܐ ܟܬܒܐ ܘܚܒܝܫܬܐ ܕܝܗ، ܒܫܪܪܐ ܝܠܗ ܟܬܒܐ ܛܝܡܢܐ، ܘܗܘܝܬ ܒܣܝܡܐ ܥܠ ܕܐܢܝ ܟܬܒ̈ܐ ܐܚܪ̈ܢܐ ܟܠܗ ܕܩܡ ܝܗܒܬ ܠܗܘܢ ܛܠܢ ܐܝܟ ܫܘܟܢܐ ܩܐ ܕܐܗܐ ܒܝܬ ܐܪܟܐ ܪܡܙܝܬܐ. ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ، ܡܢܬܝܬܐ ܒܙܘܕܐ ܓܘ ܕܥܬܝܕ ܕܡܙܠܬܘܟ ܣܦܪܝܬܐ ܪܒܝ ܥܙܝܙܐ. ܗܘܝܬ ܒܣܝܡܐ ܪܒܝ ܐܗܐ ܘܚܒܪ̈ܘܬܐ ܕܝܠܗ ܒܦܠܚܐ ܡܢܘܟ ܓܘ ܐܕ ܚܩܠܐ، أكيد ܚܕ ܡܢܕܝ ܟܒܝܪܐ ܛܒܐ ܝܠܗ، ܘܗܘܝܬܘܢ ܒܝܗܒܠܗ ܚܕ ܡܢܕܝ ܒܚܦܝܪܐ ܛܒܐ ܠܒܢܝ̈ ܥܡܢ. ܬܘܕܝ ܣܓܝ ܪܒܝ ܡܝܩܪܐ. ܚܙܝܢ̈ܢ ܚܒܝܒ̈ܐ، ܣܒܪܢ ܝܠܗ ܕܩܢܐ ܠܘܟܘܢ ܚܕ ܝܘܬܪܢܐ ܡܢ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ. ܗܕܐ ܡܛܝܐ ܝܠܗ ܠܚܘܬܡܐ ܕܝܗ، ܗܠ ܬܦܩܚ ܒܡܝܩܪܘܬܘܟܘܢ ܒܚܠܩܝܬ̈ܐ ܐܬܝܢ̈ܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.